2022 ခုနှစ်နောင်တကူလပြီကျော်တဆယ့်နှစ်ရက်နေ့ညရန်ကုန်တိုင်းလမ်းမတော်မြို့နယ်ကိုင်းတန်းလမ်းမန္တလေးမလွန်ဆန်လုံသိန်းကြီးဤဆန်လုံသိန်းတောက်ကဆင်ရင်ကျင်းပါသည့်ဓမ္မသဘင်၌ဟောကြားအပ်သောခௌဒကနိကေ သုဒ္ဓနိဗ္ဗာန်ပါဠိတော်၌လာသောမင်္ဂလာသုဒ္ဓံတရားတော်မင်္ဂလာသုဒ္ဓံတရားတော်ရဲ့ရှစ်ခုမြောက်အပိုင်းရှစ်ခုမြောက်ဟုတ်ကလားရှစ်ခုမြောက်အပိုင်းဤယနေ့ညဘဟုသစ္စာမင်္ဂလာတရားလို့မင်္ဂလာ 88တရားတော်များကိုသီးသန့်အမိတက်ကြမယ်ဆိုရင်တော့မင်္ဂလာတစ်ခုတစ်ခုအတွက်တရားအမိတစ်ခုတစ်ခုသီးသန့်ရကြပါတယ်။ဘယ်နည်းတော့ကသေနော်ကြီးဓမ္မယုံမှာအတ္တသမ္မာပဏိတိမင်္ဂလာဆိုတာကိုဘုန်းကြီးတို့ဟောခဲ့တယ်။ဒီကနေ့တော့ဘာဟုသစ္စာ မင်္ဂလာကံကိုဟောရမှာဖြစ်ပါ။ဒါကြောင့်မင်္ဂလာတရားတော်အာထမဘိုင်းလို့ဆိုမဲ့အစားဘဟုသစ္စာမင်္ဂလာတရားတော်လို့ဆိုလိုက်ရရင်သီးသန့်တာတရားတထုံးစီတထုံးစီဖြစ်သွားမှာပါ။အဟုသစ္စာမင်္ဂလာတရားမဟောသေးမနာသေးမိတရားပင်ရှင်ဖြစ်တော်မူသော သဗ္ဗညုမြတ်စွာဘုရားအားယောသိစွာလက်အုပ်ချီးမိုးရွှေရှိခိုးကြရအောင်ကရုဏာသီတလဟတယံပညာပိဇောတဝိဟတမောဟတမံသာနရမရလောကကရုံဝန္တေသုခတံဂတိဝိမုဒ္ဓံ ဣတိနာသစ္စာဝိစေနသုခိတာဟွန်တုသာတဝောကရုဏာသီတလဟရယံမဟာကရုဏာတော်မြတ်အတွင်းတဖြင့်လလဖွေလျာအင်းမြစီပင်ကြည်လင်သောရွှေစိတ်နှလုံးတော်လဲရှိတော်မူပေထသောပညာပိသောတဝိယတမောဟတမံ အရဟတမပညာတိဟူသောစီမီယောင်ဖြင့်အဝိဇ္ဇာတိဟူသောမိမ္မောင်ကိုပဲဖြောက်တော်မူပြီးထသောသာနရမရလောကကရုံလူနတ်တို့နှင့်တကွာဖြစ်သောသတ္တလောကအလုံးဤညေယုံဥခ္ခယလေးအမြပြုတိုက်သောဆရာတစုဖြစ်တော်မူပါပေထသော ကတိဝိမုတ်တံဒေဝမနုဿနိရယနေမေတ္တာတရိသံလယံအရှိငါတံသောကတိမှလည်းထူသာကင်လောတော်မူပြီးထသောသုကတံစကားချောက်ခွန်းလူ၌ထွန်းလဲနှခုံးကိုသာကျူးရှိရာကိုကောင်းစွာမသွေဆိုတော်မူတတ်ပေထသော ဗုဒ္ဓံသစ္စာလေးပါးမြတ်တရားကိုပြသောထင်တယ်သိမြင်မေတ္တာဘုရားရှင်ကိုယ်တော်မြတ်ကြီးကိုမယံတရားဟောပုဂ္ဂိုလ်တရားနာပုဂ္ဂိုလ်ဆိုကြကုန်သောဒေါတော်များစွာငါခန္ဓာကိုသူငါသမုတ်အကျွန်ုပ်တို့သည်ဝန္တေဝန္တမတရားဟောတရားနာပေးရန်ကြွား၍ ချမ်းသာစေကြောင်းသုမွန်တောင်းလျက်အောက်ခေါင်းညွတ်ကျွလဲအုံမိုး၍ရှိခိုးကြပါကုန်ဤမြတ်စွာဘုရားဣတိနသစ္စာဝိစေနဣသို့နှုတ်သံဘောထုတ်ပြန်၍ဟောမှန်သောပနမသစ္စာစကားကိုပြောဆိုရလေသောကြောင့်ဗာဒဝတရားရှိခင်စိတ်ကောင်းဝိညာဉ်ကုန်သောသူတော်စင်ပရိသတ်ပေါင်းတို့သည် ဒုက္ခိတဗိယံကင်းကွာကိုစိတ်နှပြချမ်းသာခြင်းရှိကြကုန်သည်ဟွန်တုဖြစ်ကြပါစေကောင်းသတည်းနေတုကစာစင်ရခသိမ့်မှလည်းကင်းခြင်းကြကုန်သည်ဟွန်တုဖြစ်ကြပါစေကောင်းသတည်း
नहीं भैया जा भी यहाँ गाते ही माले किन्हीं जागों दी हों डूबे जा भाजे गाऊं दरी आधा गाजा मन्यो मामे ने कोशिश सोये मैंना उन जांग जा बुझे गोजुए जे माले किन्हीं जागों दी हों डूबे जा भाजे गाऊं दरी हों डू ये खुश आधा दिशा जगा निंग बोलो आधे में डरा शिवा जा अच्छे में जिया गोजी को आप ही डॉ मुझे बाजे कौन दरी बहुदेशा मेंगला तनी बहुदुदा मेंगला लो โซยาติมิงลาเตยมิงลาทุฏฐันเตยတော့ဘုန်းကြီးတို့ရန်ကုန်နေပြီးတော့လှည့်လှည့်ပြီးတော့ဟောလာခဲ့တာဒီကနေ့ညဆိုရှစ်ပွဲရှင်းညမြောက်တဲ့တရားပွဲမှာဘာဟုသေတာဘာဟုသစ္စာမင်္ဂလာတိုင်ရောက်ပါပြီဟုသစ္စာမင်္ဂလာရောက်တော့ပြီးခဲ့တဲ့မင်္ဂလာ ဘုရားဘယ်သားများဘယ်နှပါးပြီးသွားပါပြီလဲ6ပါးပြီးသွားပါအာသေဝနာစဘာလနံမင်္ဂလာပန္တိတာနိသသေဝနာဥဒါစာပူဇနေယနံသုံးခုနောက်တကပါတိရူပါတိသဝသောစတပါဘုဝေစကတပုညတာတပါအတ္တသမပဏိတိတပါ မင်္ဂလာ6ပါးပြီးခဲ့ပြီမှန်ပါအဲ့ဒီမင်္ဂလာ6ပါးပြီးသွားတဲ့နေရာမှာအာသေဝနာစဘာလနံလူမိုက်အမပေါင်းရခြင်းသည်မင်္ဂလာတစ်ပါးလူမိုက်အမပေါင်းခြင်းသည်မင်္ဂလာတစ်ခုဆိုပြီးတော့ဘုန်းကြီးတို့အာဇာတသတ္တုမင်းတရားကြီးရဲ့လူမိုက်နဲ့ပေါင်းပြီးတဲ့အတွေ့အကြုံပြေဆုံးပါသန္တရာနှစ်ဖြာ ဆင်းရဲဒုက္ခရောက်ဖို့အာဇာတသတ္တုမင်းတရားရဲ့ဘဝနှီးကုန်းကိုဘုန်းကြီးတို့အာသေဝနာစဘာလနံမင်္ဂလာမှာပြောခဲ့။ဘယ်နေ့တုန်းကပြီးသွားတဲ့အတ္တသမပဏိတိမင်္ဂလာမှာတော့အာဇာတသတ္တုမင်းတရားကြီးလိုပဲမိမိရဲ့ကိုယ်နှုတ်ဆဲကိုကောင်းကောင်းကြီးမပြုတ်ပြင်နိုင်ခဲ့တဲ့အတွက်ကြောင့် အာဒသမပဏိတိမင်္ဂလာချွတ်ယွင်းအလွန်တရာမှန်ယွင်းတဲ့ပြမှုကြီးတွေကိုလွန်ကျူးမိလီသောဒေဝဒတ္တရဟန်းတော်ရဲ့ဘဝနိဂုံးပိုင်းပြေစုံပန်သန္တရာနှစ်ဖြာအကျိုးစီးပွားတွေဆုံးရှုံးသွားရတဲ့အကြောင်းကိုဘုန်းကြီးတို့ဟောခဲ့တယ်ဒီမင်္ဂလာနှစ်ခုကိုစပ်ပြီးတော့ကြည့်လိုက်မယ်ဆိုရင် အာသေဝနာစဘာလနံမင်္ဂလာမလူမိုင်းနဲ့ပေါင်းမိတဲ့အတွက်ကြောင့်ပါတိရူပါဒေသဝါသလည်းပြည့်ခဲ့တဲ့ပန္တိတာနိသသေဝနာမင်္ဂလာပါပြည့်ခဲ့တဲ့ဘုဗေကတပုံညတာရှိကောင်းမှုဘယ်လိုပဲရှိချေယခုဘွားကောင်းအောင်မနေကြရင်ဆုံးရှုံးနေနာတတ်တယ်မှန်ပါပါပါတိရူပါဒေသဝါသောစဘုဗေကတပုံညတာအတ္တသမပဏိတိ အာဒသမပဏိတိမိမိရဲ့ကိုယ်ကိုနှုတ်ကိုစိတ်ကိုကောင်းစွာမထမ်းနိုင်ကြဘူးဆိုတာဟာလည်းပဲလူမိုက်နဲ့ပေါင်းမိခြင်းကြောင့်အဲ့ဒီအာဒသမပဏိတိလည်းပြတ်တတ်တယ်ဆိုတာကိုအာသေဝနာစဘာလနံမင်္ဂလာကနေအခြေခံလိုက်ရင်ကြံတဲ့မင်္ဂလာတွေဟာအကြောင်းကျိုးဆက်ပြီးတော့အကောင်းအဆိုးနှမျိုးစလုံးဖြစ်တတ်တယ်လို့ ဘုန်းကြီးတို့ပရိသတ်များနားလည်ကြရမယ်မှန်ပါဗျာအာသေဝနာစဘာလနံလူမိုက်နဲ့ပေါင်းရင်ဘဟုသစ္စာမင်္ဂလာလည်းပဲပြတ်တာပဲမှန်ပါသူဟာအမြင့်သဖွယ်ဖြစ်တယ်မင်္ဂလာတရား36ပါးတို့ရဲ့အမြင့်ကြီးဖြစ်နေတယ်အလုံးတရားဉာဏ်ပညာနဲ့မိုက်မဲတဲ့ပုဂ္ဂိုလ်နဲ့ပေါင်းရင်ကိုယ်လည်းပဲဘယ်လိုလို့ဘဟုသုတရတော့မလဲဘုသူ ဘာဟုသစ္စာမင်္ဂလာလေးပဲအာသေဝနာစဘာလနံဆိုရင်ဘုသစ္စာမင်္ဂလာလည်းပြတ်တာမှန်ပါအာသေဝနာစဘာလနံမင်္ဂလာကို
Bajang si zonga tan ho ya de le sura buhiro parita tabo paupu. Jobya shimshite mingla alundu ye. Jirao niji mulu adhi vanasa bala nangu shika taya bade. Dito. Adhi vanasa bala nang mingla ma jile me suyin asa da tatu mendeja ye bhoa ni gomba inha bala wane siya kongdo. Tabi duga bianli lojan lo de sonya de bawa. Tabi duga bianli lojan lo de sonya de azarada mendeya. Bada badi menyan punyan ba sonshonya de bawa. Tabi zeka bawa ma sonshon nina mu lakudra deyan dwi ba sonshon doade. E dutiya bawa jabian do lebe loha kumbi ngaye. Pidu gadaga ganyi hawizi yao aungdo bu naitha. Lodho. Taminya pala tauta dhidana roji gu na jaya de dhamma dhavana kaumhu. Thot taminya pala tauta roji na jaya de dhamma dhavana kaumhu yu bizi I aso. Nya swabaya shin koro miya gu azada tatu mende ya ka. Isi yo mabandi isa gama yada bala yada bongla yada agu thalam. Pane bongna jira mudo mian swa bhaya. Yuaha yoham lumane bong mire bhaya dhavi azada tatu mende yadhi. Eidriya karana si zingu ya lojim. Anadegu ya lojim sore jau jau. Dhammi kante yadhavi mimbiwe nito dhamma razanan te yadhe mende yajiko. Te yadhe mende yajiko sense phipita bitram bhakami rojiko. Sivi Dawara Bithi Adhe Macha Kwin Thakhe Thachin Chin Se Jingho Jule Mi Vato Di Phayam Papa Mita Thante Gina Yau Mata Mishwe Ne Pong Bho Shin Dwe Miwe Mita Dwe Chau Eidriya Karana Anane Zizhingho Yalode Sore Chau Chau Lomai Ne Pong Mita Dwe Chau Anane Dago Lemian Zwa Yalu De Sore Abhisa Deya Pienan Zwa Nese Milo Dhamika Dhamma Raza Deya Tho Mendeya Khamiro Phaya Gwa Dhabido Takhe Miba De Tau Mange De Esi Yoma Pane Esa Gama Yada Bala Yada Mungla Yada Agudala Mani Pungna Jiro Mudo Mian Zwa Pya Mani Vido Esa Yoma Abhid Duiham Yadha balam maimidhi alayo zwa. Yadha maulam madhidhi alayo zwa. Yadha agudhalam malayimadhi alayo zwa. Isa gama abhidhi miyongmya zwa lhwamu nese mivado di phaya. Dabhira mailon lo madhilon lo. Malayimalon lo phagengo thamidhe bhidhe bhidhe go lhwamu nese mivabhi. Lumai nauma naunda ya. Dhammi bandhi bhagava padikana du isaya do ayatik thangvaraya di. Bandhi bongna jira mudo miya swabhya bhagava bongna jauba dhenge baya shinkora miya di medhvido. Khamiro go thamida lumaji asadata yadang isaya do abhidvigo. Ayatik thangvaraya naudhvido dilo malung juro babu sore anine samshau phoyan lo ngā. Amikari dhipshi dhwari, naudari dhiyya dhwari. Ayati dhamaraya nam samshau paramedilu malouto babu sore ayati dhamara alunga. Isiya do dhvido yabhi dhigu. Abhi aniya bhim padikanadu dhikhan dhambu kwenjukto mubha miyaswabaya. Iti do asadata du rasa asadata du kore mendiya dhipakama nambungna chaupa dhengen baya shingho. Yasi kongswa madhvi dhamma wancha kepa vedati. Sadhu, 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 sadhu. Eri me jilai cha. Tamika miyaswa pshipwa bhiro mimiye manyunche ji. Payashin kora miyaya shimauma wancha kepa. Payaya miyana dogo mo phu. Bima Dazamu Labi Niye Alondanya Thaya Tho Nya Jhan Akhama Daumba Wancha Gede Zaka
जिलो डाउ मावा छा नए बदू का जीजू प्यू दले डबे का जी लाई श्यावनी जीवा का ये जीजू प्यू चे पांडी राधे वना ये याजी दूरा का डबे का बाउमी रो जीजू म्याले था श्याजी वगा का भया ठान याव आउ बो बेरे अफिजा मिनी को अफिजा मिनी भया ठान याव आउ बो बेरे भैया को लो जाने श्रीदेव डाय अमूमा आपे गुनी के दे मेंढया जी को मेंढया सुरागा रो नो डे डे नी डे सोयू जगा भाभिया मेंढया ला में मेंढया ला सुरा रो हला जरदा जंग लुटें दी भी था बे ए अबे को तं यूने मोबाइल ने भैया को तं में लो टाइम में लागे रे दिवड़ा को आपे के डा हाथू ने जे मैंने कहा दीशा ये ले बियोगे दे ले तो मार देगो लोसी देवड़ा का डाउन है तू लोगे दे भैया तापु नालागिरी सिंही लो भी बा भैया तामलो लो भी गे दे चाउ डाउन लें चार डाका रो देवड़ा का दूसरी सिंह है दूसरा दूसरे चार इरा भैया को जंजी दे लों जिंदो दे जरा जरा मिंडे याये ढ़ह ကျင်းပါပါဗျာဒီတော့အဖေလဲသတ်တယ်မိမိရဲ့ဝတ္တဇဏကဖခင်ဖြစ်တယ်ခမီးတော်မင်းတရားသုတ်အဘိမိသာရမင်းတရားကိုလဲသတ်ခဲ့ဝိဝတ္တဇဏကဖခင်တလောကလုံးကြီးတဲ့သတ်တော်တို့ရဲ့ခမီးတော်ကြီးသဘောဖြစ်တယ်ဘုရားရှင်ကိုလဲပဲသတ်ဖြတ်ဖို့ရန်အဘိခဲ့တယ်ပြည့်မှုကြီးဟာသူ့မှာနှမှုပါ အဲ့ဒီပြမှုကြီးနှမှုကြောင့်ဓမ္မနာသပြင်းထန်စွာဖြစ်တော့ဤသောကမိဓမ္မနာသမိတွေကိုငြိမ်းအောင်ဤပြမှုကြီးတွေကိုတောင်းပန်ပြအောင်လို့ဘုရားစီပို့ပေးလိုက်တာကဆရာစီဝကရဲ့မှန်ပါဗျာဆရာစီဝကကိုသိပြီးတော့ဂျေဇုတင်စရာကောင်းတပည့်ကတော့မာယွင်းနဲ့လုံငန်းတွေကိုတွန်းပင်နေတာကဒေဝဒ မာယွင်းနဲ့အမူကြီးလွန်ကျူးမိတဲ့အခါမှာလိမ္မာယင်ကြီးအောင်လို့ဘုရားတံမရောက်ရောက်အောင်ပို့ဆောင်ပေးခဲ့တာကဆရာစီဝကမိုက်တေလူနဲ့ပေါင်းရတဲ့တဖက်ကြီးလိုက်ဘုရားရှိသူတော်ကောင်းနဲ့ပေါင်းရတဲ့တဖက်ကိုကြီးလိုက်ပါတဖက်ကမကောင်းကျိုးတဖက်ကကောင်းကျိုးလဲဝဲလဲရဒီလိုရှင်တွဲပြီးတော့သွားနေကြတယ်အမှန်ပါဘုရားအဲနောက်ဆုံးသာမန်ရဖလားသုတ်တော်ကြီးတစားမိုးလာပြီညချမ်းအခါနာချမ်းပြီးတော့ဘု
on song shop booyan down my one shack at about it. The can quill of the move up, yes, of a look down man like day. Eddie Gavayajin go to Miagala Gina, the Mugade, quill of the Mugade. The can the Mugade as a dada do Mendiaji at the yadi than a hoja so much the Mugade about it. As a dada do Mendia. Mimi, you love you, the Udia, Badaga, Lujan, a dojan, Boa, Nigong, Chode, Akajado. As I did that, do many of the Loha Gumming a Yaku Yaya Shagate. Diva Hangago, then it's a mabe, say tell me, it would let that time. Loha Gumming a Yaka, Lodo Akama, as I did that, many of the. We see da we a me she the busy got bow da chili oh man. Busy got bow da chita. Tia ma badu jizule sulu shijin since I be all. See I want ye ziva ga ye jizu baby. No? Mama. Yeah, she do a gown at bong yate. Jizu ha. The fega janjijin. Busy got bow da a chigo. Yow de di jizu buke. Lago Miga Luyen, Weezy Dawi Biziga, Boda Chippy, little man. Luya say I'm she dead, Diva Dagada, Maniga. Yoga the Alayoswa. Oh, Gaya the Dama. Goga Liga, Yahanga, Yenwa, Dune, Day Lady, Chinga, Sabido, Thuri, and Bido, Majama, Majini, get a cool lap. Go lado gala balon, yoga, wooden and net, majama, my feet, no, so do go do.
Ara bawa ni gong chou ya lei me lo temi ro baya sing ho phu mye me lo la ke de. Baya sing ya shi mye ni ro mo phu me lo be lo be la la. Baya go du di phu kwen ma ya do phu. Zara da me ni ya ga baya phu kwen ya di de no? Baya go da ye lo chan da ma ho phu. Bi te sha de bi mu ji de ku de wa da ga bo la da. Tangga beda ka, bapa lagi. Tangga beda ka, ya. Oh itu beri damnya, Allah jauh fukal. Inyo ni de adzim buat degu, pukau beda sura bimuha Allah jauh fukal. Inyo ni de lu apa esy degu, pukau de bimuha lebe jiba de. Inyo ni de tangga apa esy degu, pukau beda kado, dewa daya pukau mo jiba. Ayajin goro miyako bhujine, gharo jine, wancha jine, dhamma jine, ma yuncha de gophin, adhibe bida wancha laito melo lara. Eri tanga bedega amu jiha, sozong mele, bhukwen maya ao gata lai bhi. Bhaido bhaida miya, ninyo ye vyo kwele, bhi muha jabu kong, no? Mamaya. Ninyo nija daga dhada dayado, dhila do, saga dayado, bhyanyado. Eri kudu sita di ne nini da go kwebhyan on lo le de. Adhanaye kudu yene sinza. Daye bhi yene sinza yendo dendo bhi do lumyo de. Sangyo me so de dambi chete se lumyo ajo. Sangyo me so de sita di ne danyire bhi nija de. Momya de dhamma sanari go phyo kwe phyo de sude agudho muha chau siya kao. Dambi edwe momya de dhamma sanari ne su zita de su asiji de kuku. Phyo kwe phyo de sude boku halepe. Vanga asu zigu phyo kwe dalo abye majibhe me tulepe abye jibade. Vandara abye mu. Jira gada mamiya lo tha, loka bimu anine jiye, eri pokuri ye, ninyo ji jukwere bimu liha. Palau jire sura bohido breitha ka, ojido de ubre sa umya padhara bobido juan jenja bilime, no? Malo, ya. Pandara yi adwe jileme, soyen lebe, pandara bimu ha, date jire lo tapo chapa. Dajao. Ninyo nede apwa esi de kuko. Boido paritamya boyue ninyo aungtalin abhidhe ne. To ninyo nede apwa esi de kuko. Biokwe tau ane dwa aungno. Mi di a jang jang miya malo mi aung siang dek de surago. Tadi taja yame, no? Maya. Lukha liba ma tamaki lukha masi yin jane duka di. Akum bie jang pongyidu a jenying bioke bibi. Bodo bada dukha bhaya pwenlo chandhare. Padama dhidana dukha dayaho dayana chandhare. Tamegi dukha ninyo jalo chandhare. Nabira. Tamegananda po dukha. Ninyo de bogore ye lo ngam aumien jare adwe jang chandhare. Chandha leva. Dukha bhodana mubada dukha tadama dhidana. Loka-thang-ka-thang-ka-thang-me-ghi-thang-me-ghanam-da-bha-du-kha. Bhau-da-nam-da-bhi-nyu-bhau-da-am-mi-ya-de-bha-ya-shin-ko-ra-mya-do-i. Loka-thang-we-bong-thang-mi-na-o-bha-da-bhu-en-thang-bha-va-vi-la-chin-di. Bha-tham-o-le-mong-asa-bha-tham-a-bhi-bhi-thang-du-kha-chan-da-jin-sen-se-bhi-bha-ve-i. Bha-dham-a-di-thang-na-shin-o-bha-ya-ho-ja-do-mu-de-de-ya-ro-de-go. Biyanli hojya na jaja ya jindhi. Thodiya na kumyao bhito dukha chanda jen senze bhipave i. Diya ho diya na thodiya chanda. Bhangata shin abhaun lua bhaun shin lua bhaun i. Bhamegi gosini ya ninyo cha jindhi. Dadiya thong kumyao bhito dukha chanda jen senze bhipave i. Tamegana gosiniya ninyo jagunna shinluro i. Dabodanye bhiye bhatayi tadnaye kuto yirigo.
จินจันจูโกอัตตุสังยะวินิจายะจินติสัตตุตตลิกุเหมี่ยวผิดตัวทุกข์ฉันตาจินเส้นเสพผิดบาเวอีก็อยู่บริตาเมียฉันตาลิบาพะยาป่วนยินโลกาจีฉันตาบีพะยาเยเตยะโรริโกฮ้อจาบีนาจาบีส่วนโลกาจีเตบีรฉันตาเร เอริพยัญชนะโดยมาเดียวหอดยันนายเนี่ยยินยูนี่จะได้อุสุหาเดบีรอฉันตาเรยินยูแต่บุกุรอย่าลงงันดีเอามีมุดาเลยยันละชีลีโตจะฉันตาเรฉันตาลีบะทุกฉันตาลีบะทุกด้วยตามเมกีตะคู่กูเผยไปไล่ซ้ำมาจันเนี่ยฉันตาดิอกงลงซุ้งชุ่มบาเมกีเนี่ยยินยูหมดตะคู่กูเผยสีไปไล่ซ้ำมา พยายามเมียเมาเนี่ยเลยเป็นกวยกวยเปียเปียส่วนยังไม่ฉันตาแต่ยังหอดยานาเปล่าเปล่าเนี่ยกวยกวยเปียเปียส่วนยังไม่ฉันตาแต่ยังปีเย่บาดาตาตนาเย่เปล่าเปล่าสังเวยสังเวยกวยกวยเปียเปียส่วนยังไม่ฉันตาตามเมื่อกี้เด็กคู่กูเผยยิ่งผู้รู้บาระทุกข์ตาเรามาดีตนาทุกข์เจ็บบาทุกข์เอริทุกข์ต้องมาหาส่งส่งมาบี เดี๋ยวได้ยังฮันดีแต่งงานยังกูขอบีดอกกระยาดีตาถอยตัวแต่งงานอุสุจีกูเผยถอยตัวเลยก็ทำมีนิบีดอกกูวินิจฉัยฮันดีเนี่ยลูกน้องยังฮันดียังพี่บีดอกกูจะได้ก็ทำมีเดบีลงพยานเลยมาพูดยาเราพูดยาเลยมันน่ายารอใจมีองค์ตัวองค์จะพี่กูจะได้แต่เมื่อกี้ไม่ใช่หรอ จะเนื้อทุกข์ต้องมาหาอกลงสงสารนี่น่าจะสุรากุมมาตาได้ยังพอดีเอเชียนเดียวนะพยัญชนะก็รู้มีกูผู้คนไม่ยากรู้จังบอกว่ามาเป็นมีมิวขันยากเดสุราหาอาจีเลี้ยงตัวพี่มูจีวีเอริสังก์บิดกับพี่มูจีเวลุน่าเลยจะมาโรมาเลยฮัลโหล ตั้งกับเบรกับบีมูกับตัวมาพงลังเก็บบีพิลิโตจังลอยดูบ้านกับบีมูเนี่ยเด็กว่าตั้งกับเบรกับบีมูจีกับพงลังเก็บบีพิลิโตจังเช่นเดียวกันที่พยัญชนะก็รู้มีกูผู้จีนเนี่ยเป็นลูกเป็นสุสุดาวมาจีเนี่ยวันชาจีเนี่ยก็รู้จีเนี่ยเป็นลูกเป็นลูกเนี่ยผู้คนไม่ยากรู้มีกูเอกันนี่บีดอดาวมันตัวใหญ่ ตู้เย็นเดบิพี่ตู้อาซาดาดูเมนยากะพยายามมีเมาหมาดองบันตัวยาเดมีเมาดองบันตัวยาเดอาซาดาเมนยากะโลหะกงบีเงยเล่าไปยาวเดมีกวยกะดองบันตัวยาเดเดวะจักกะรออมหาวิสิเงยเอทีตัวเดฮัลโหล เอริโบโกเนี่ยเงี้ยอุกาลุยเยดอชิบาเดแล้วกูมีเงี้ยจะยังนี่เดอาซาดาดูเมนเดียอันนี้ช่างต้องจ่ายทองอาคาลุ่มไอ้ตัวมาวิจิเงี้ยตัวจะยังนี่เดเดี๋ยวดั้มมาทีก็พอดีบ้านกากระบะจีกงซงเนี่ยอาคาจ่ายเงี้ยลุ่มไอ้อริเมเดียพยาบ้านน้ำมือเรื่องจริงตัววิจิมาเป็นชิลิโอมา เนาะที่บ้านกบาจีกงโซบ้านกบาจีลงว่ากงโซลมีจังยี่จังลีจังจังตะคุกุเนกบาจีเบี้ยบีสุดเลยขามาวิจิเงยอุจิบาเบี้ยเดอด้วยจังตัวเอริชิงจามาลงมาอาซาดะเมียเลยดีกบาเบี้ยโซนี่เวลุมาจาบาเอ้ยเดี๋ยวได้ย์ ไงเหรอลุยดีกบาเบี้ยโซนี่บาเบ้ฮัลโหลมามาเถอะท่านเดินได้จงใจเรื่องเนี่ยเด็ดดูเลยเนาะมามาเถอะท่านเนี่ยเบี้ยมดกูเนี่ยเดินได้จงยาวยันแต่บีเบี้ยเดนี่เป็นรูปมีวาระมามาเถอะฮัลโหลเดี๋ยวได้จีเอลุยหากบาเบี้ยโซนี่กบาเบี้ยลุยวิธีไงเหรอถอยลายยันนี่เดินอาจจะปีต่อขามา อัตถิตระมีสิเดบิสิกาบูดาพิบิลิโอเมเสียดายบีเนี่ยเนาะมันยังมูบิสิกาบูดาเล่าหนีนั่นมาเถอะแต่เวลาตัวเราเนี่ยจีสุติยาลียันเสียบีโรจีนูไลจ่าโอเมโซยเนาะโอ้นั่นเดชินบิสิกาบูดา
Chicha bili ome Bisika buddha along layari he subiro Tapeka pisi lame so you know Dibogu niyao ha Jinyo ziya agwe kaliri jamma dhiri no? Mama Eh Ito Dibogu niyao jango Bianli biro bongsa biro Bhoiro parida Dhamma rata photo jilai ba Bawa ni gong choya bongha Nayao salong bhoiro parida miya บ่กล้าจักบ่ฮล่ะบ่มาครับเตยอกตบปุคคกะตัสสะลุบวานีกงชุบยะเดตะบี้ครับมาชายาพิเตติวะตะเยบวานีกงกามีญูลุชุบยะเดตวายะเดกะดิกะโลหะโกมีงะเยมาอาสาตะตะตุเมเนยะมาอวิสิงะเยมาเทวะตะโทสยะตะบี้เนยะยอกยะชาเดอะทิวะนาสะบาลันนะเมงคลานะอัตตะตะมาปะนิติเมงคลานะบะ เปียเกเรโทตุนะยอกเยมะก้าวมูฮล่ะมะมาครับอาเทวนาสะบาลานะเมงคลาเปกเขติกะอาสาตัตตะตุเมเนยะอัตตะธัมมะปะนิติเมงคลาเปสีเกติกะเทวดัตตะมะเทจะมะล่ะมะมาครับดาจองโกนุสิอากงสวาธัมมะตะเมงคลาอัตตะธัมมะปะนิติเมงคลามา ดีโลตุปริตัญญะธรรมราตะကိုပြန်လီပေါင်းဆက်ပြီးတော့ဏိဂုံလေးအုပ်လိုက်ဆမ်းမအောင်မနေ့ကအဲ့ဒီရာသဘိုင်းလေးကိုဆက်တနာကြီးထိုးတာနဲ့ဘုန်းကြီးရေကြီးတို့ပြပလင်မောကဆင်းသွားတာတရွတ်နှစ်ယောက်ရဲ့ဘဝဏိဂုံဘိုင်းလေးတောင်းပန်ဝန်ချမှုကလေးရဲ့ကွာခြားခြေကြည့်ပါနော်မြင်းမောက်တောင်းပန်တယ်မြင်းကွယ်တောင်းပန်တယ်မြင်းမောက်တောင်းပန်သူကဘယ်သူလဲအဇတ်တမပါဗျာမြင်းကွယ်တောင်းပန်ရတာက เทวราบาครับอิเมหิอัตติหิธัมมกะปุคคลังเทวาดิเทวนรธรรมตารถิงตัมมันตะสิกขุงตัมมันตะสิกขุงอิเมหิอัตติหิธัมมกะปุคคลังเทวาดิเทวนรธรรมตารถิง ธรรมดาสะคงตัตตะบุญญะลักขณังปาณีหิพุทธังตระณังอุเปมิเทวดาเยมีจีได้ยောက်นี่ได้နောက်ဆုံးအချိန်လေးမှာမေးစီတိအောင်မြေကြီးကမျိုးနေပြီအာယူပြီးတော့လက်နှစ်ဘက်ကိုမြေကြီးတဲ့ကအာသာတွန့်မြောက်တဲ့ပြီးတော့ကြံရှိနေသေးတဲ့ခေါင်းပိုင်းလေးနဲ့တာအာတွန့်ပြီးတော့ကတော့လိုက်တဲ့ခါထားဗျာ อิเมหิอัตติหิอีอโยสุโตภิญละกังเมจีบ่จั้นนี่เดกองกองยูโตภิญละกังอิเมหิปานิหิสะอีจั้นชินี่เตเดอะเตปိုင်းกะลีโตภิญละกังจั้นนี่เตเดอะเตกะลีเนเอกะโพกะลันโลกะตะไตตะกวยมาเปลี่ยนใหญ่นั้นเปลี่ยนเบลุมาเปลี่ยนลุไสลุมะยะเดอะเมียซงปุคคูจีตะซูผิดดอมูเวดอ ပြန်လို့ဆိုင်လို့မရဘူးဒီမှသိတာမှန်ပါဗျာတော်သေးတာပေါ့ဗျာမြေကြီးတဲ့မြို့ကနေတဲ့အချိန်ဒါလေးသိသွားတာเนาะမှန်ပါဗျာမြေကြီးတဲ့မြို့နေတဲ့အချိန်တောင်မှဒီလိုမသိဘူးဆိုရင်တော့ဒီပုဂ္ဂိုလ်ရဲ့လွတ်ရဲဟာမမျောနဲ့တော့မှန်ပါဗျာမိုက်တယ်ဆိုပေမဲ့လည်းအဲ့ဒီလိုအချိန်ကလေးများမှာတတိရသွားရင်တော်သေးတယ်ဒါပေါ့ကြီးတော့အာသေဝနာသဘာလနာနှုံးကပြောခဲ့တယ်လူမိုက်သည် ကိုယ်ကိုယ်ပညာရှိလို့ထင်နေသမျှကာလပါလို့ပိုး၍မိုက်နေသူလို့မှားရမှန်ပါဗျာလူမိုက်သည်ငါမိုက်တယ်လို့သိသွားတဲ့အချိန်မှာပညာရှိဖြစ်ပြီမှန်ပါဗျာဒီလိုနော်မှန်ပါဗျာလူမိုက်သည်ငါမိုက်လေဤတကားလို့သိတဲ့အချိန်ပညာရှိဖြစ်သွားပါပြီဒီတော့အာဇာတသတ္တုမင်းတရားကြီးလည်းပဲပညာရှိဖြစ်ပြီးသေသွားတာမှန်ပါဗျာယခုရှင်ဒေဝတာလည်းပဲ မြေကြီးတဲ့မျိုးလို့မေးစီမြေကြီးရောက်နေတဲ့အချိန်မြေကြီးတဲ့ကိုမေးစီကလေးမြုပ်တဲ့အထိရောက်နေတဲ့အချိန်မှာမှားရွေးချက်တွေကိုအကုန်သိလို့ကျွန်တော်မိုင်းမိပါပြီလို့ပြောသွားတယ်မဟုတ်လားပြောသွားပါဗျာပညာရှိတယောက်အဖြစ်နဲ့သိသွားတယ်လို့ဆိုလိုက်ကြပါမှန်ပါဗျာအေးဤမေဤအတ္တဟိဇာဤအယုဒုဖြင့်၎င်းဤမေဟိပါနေဟိဇာဤကြံရှိနေသေးတဲ့အသက်တို့ဖြင့်၎င်း เอกปุคคลังโลกะตะไตตะกวยมาเปลี่ยนใหญ่นั้นเปลี่ยนใหญ่เปลี่ยนโลไสโลมะยะไหนเดอะเมียซงปุคคูจีผิดเปดอเทวาดิเทวะตมุตินะ
Oba badi na do de miya do amya song Widow di na minyi de su Vida huwa vita do Seda wan jang ba wa na ka miyji de Miyo yin miyo yin na gong li ta jang ni de Dewa da ye le o chi ni wo man bi do ji lai ba do Narada ma ta ra te Tung lo ka chi ni de ta dwa de ko Yin ji aung song ma ro mu da ba vita do Tamanda sekhung along songo min swan ni ne tamanda sekhu Tapi danyano yipan shim pito bhuva vitato Narada matara dhe tamanda sekhung tada bhunya lakhanam Tada bhunya lakhanam ya bhunya swa thang bhunya swa tindang kare jibito sivu thakere Kaumu parami dhujan bhisongto bhung lakhanam nele bhisong lakhanam shito bhuva vitato Bhaudam tisaliya da'adhimyene Bhaudami dwing ajanu yenangdoji Bhita mure bayashinkara miyako Aham mahim mire bimujireko Alonya jilire bimujireko Alonju mire Bhayadabhi jiro devadati Daranan daranan iti kokwa lilayang Bungang ata mikoya huywe upemi Diga nika sabiro Now Dandara Dagwema Bhisika Bhuta Bhita Muthi Ati Dandara Dalyao Lung Yungji Di Masika Kukwa Laya Bhato Di Shemaya Iti Ito Deva Dato Mijire Yau Nita Deva Dati Bhagavan Dang Zeroan Chong Tate Si Nita Bhuta Chowpa Tengya Bhyashin Kora Miyako Ata Mukha Yewa Miyakwe Gata Layan Wanda Di Kongswa Madhwe Shikho Kato Laipa Vito Tati เอริโลดาวมาวันชากระโดดไหลบีสุดาตุตานันสิกองที่เว้นตัวเลยเนาะเอริสิกองกะลีกะเกตัวราปิสิกะพุทธะอภิเษกอยากเอาปุ่มเองดีรอบพอดีรอบปริตามยามายืนเนี่ยบิมูจีตะคู่ก็ล้นจุไม่ยังมายืนมันเมียนเมียนที่เอาจุซาจาบ้ามาบ้าเบี้ย มาบีสุราตีเรนี่ลุเลยมาเวมามาเยตาเนี่ยมามาบุเฮโซยเอริปโกหาโบยไม่นี่เดลุเดียวบ้ามามาเนาะมามาเนาะงามาเลเจนมาเดอลุดีโกลุกแกมิเลเจนมายืนเนี่ยเปียวดีโกเปียวโซมิเลเจนมายืนเนี่ยอาจารย์ซีดีโกจังซีมิเลเจนโซบีรอมายืนเนี่ยอเปียวรุยอลุดีอาจารย์ดีโกเปียวโซมิเลบีจังซีมิเลบี โลกัยมิเลวิโซบิรมิมิยะมาโกตีเดนิดีเลยมาเยจาจีเดนิมาลาบะมาเนยะตาเนงัมมันเดโซยเอริปุกุหะไม่ตงเมมามามาดาโกมัมมันติตวาเดเทวดาติเลยมาโซอภิเนภวะดาบะเปียงตวาดาเจเชญญะตุโกเจซูตองเตยะอุมะเมตตาตองปูจายะอุมะ มามาครับได้อย่างลุงไม่เนี่ยบ่าวยาจีนเจ้ามากองเปียลุงไม่เนี่ยบ่าวมีเนี่ยด้วยจังมีมีอ่ะโกนุ่นนั่นลงทุ่งมาลงเปียซีเกเรด้วยจังมากองเปียฮล่ะมามาครับอาตะธรรมปณิติเมงคลาเป็ดแค่บีโกนุ่งใสอ่ะก้าวสวาทะมะตะเมงคลาโตเปยตาสวดเลยอ่ะแม้โกนุ่งใสอ่ะ กงสวาทากงสวาทามัตตามิงคลากงนุสัยอากงนุสัยอากงสวาทากงสวาทามัตตามิงคลามัตตามิงคลากงนุสัยอากงนุสัยอากงสวาทากงสวาทามัตตามิงคลามัตตามิงคลาโซ โอ้นุสัยอาคังวาระมะตามิงคลาโอ้นุสัยอาคังวาระมะตามิงคลาโอ้นุสัยอาคังวาระมะตามิงคลาเอ้กูโกนุกโกสิกโกมะไลมามะยินจีติเตกูดีนุติสิกติโกไลมายินจีอ่องท้านไหนจังมะมิงคลาชีโตปุคคุตะหยอดครับ
मलईमा मई जी रे गो गो नो गो से गो गौ सो मठा नहीं रे बोगो दी मेघला दया पेसी नहीं रे बोगो वे मेघला पे डों सो ये आधा तमा पनी दी मेघला पेसी नी ए मीमी मेघला पे नी डागो मेघला सी नी रे लो थी नी तुम्हें काला बालों ठो बोगो मई डों में मीमी पेसी नी रे गो नो सही दी पेसी नी रे मेघला गो ए गा दो माली भी गा लो गुना गा लो देवदा जी दो लो अजरदा दो लो माये मुडे गो डाउं बान धाये तो बोगो हा लू गाउं दे याओ पे बावी हला ए धाया तो सुगे दे मेंगला दिया दो ये देमा गो इगे दो राधा फो भी दो निगों छोला यहु सया मागा पारे दो म्या बाहु दिशेंसा दिबेंसा विनयोसा दुदिखितो दुबादिदांसा यावासा इदं मेंगला मौधमं बाहु दिशेंसा अजा अमिम्यादे बुगुया अभिदिलगं दिबांसा लेमु बिन्यारिगो दज्वने बुगुया अभिदिलगं विनयोसा मिमिया गोगो गंजा सोमादादे लुविनी लुमा यहां यहां विनी सुरे विनी ने मिमी गोगो सो माता जेंदी लगाऊं तो देखी तो कंसवा ते अच्छे आदे बुगो या पिती लगाऊं तो बादी डाजा यावा जा कंसवा सो आदे जगा शीदे बुगो या पिती लगाऊं आदे शिवाबे ई वे नबाल बहुत बहुत दिशा ते बा विने या तो देखी डा เอริงามอยู่ดอเมงลาโดတွင်บาหุตุฏะเมงลาโซราโกสิ้นซาจาอยากออกบาหุตุฏะบาหุกะเมียเดตุฏะกะจ้าทาดานาทาดาเมนทาดาจ้าบุดาเลเมียเดมินบุดาเลเมียเดตุฏะปุ๊อะยาจ้าบุดาตะคูเดไม่อยู่อยากตุฏะบาลีมาญะมาโลเปลี่ยนเนาะตุฏะโซราจ้าทาดานาทาดา มีนบุราดิบาเอริตุฏะปุฏฐะกုံแท้อ่ะนะมาเนี่ยเนี่ยโซราจ่อธัตตนะဖြစ်ပါတယ်ဒီတော့ဘဟုตุฏะဘဟုธัตตนะလို့ဒီလိုပါဠိတွေလုံနေရင်ရှုပ်ပြီးတော့သကလုံးနေမြတ်မယတာယခက်ကုံမှာဆိုတော့မြတ်စွာဘုရားကဘဟုตุฏะဆိုတဲ့ပုဋ္ဌေမှာธัตตนะပါแท้ဟုတ်လားမှန်ပါဗျာธัตตนะမြင်တာตุฏะจ้าတာ เอธัตตนะဆိုတဲ့အမြင်ရဲ့ตุฏะဆိုတဲ့အကြရဲ့အဲ့ဒီငါကူပေါင်းပြီးတော့ဘဟုပုံနဲ့ဆက်လိုက်တော့မြင်မှုဓာတွေလည်းများတယ်ကြားမှုမှတ်မှုဓာတွေလည်းများတယ်အဲ့ဒါဘဟုตุฏะမှန်ပါဗျာဒါကြောင့်ဘာဝသေစင်းစားမြားစွာသောကြားမှုမြင်မှုတဲ့အသိအမြင်အကြအမြင်ရှိတဲ့ပုဂ္ဂိုလ်ရဲ့ဖြစ်သည် ဩတမကောင်းမြတ်သောမင်္ဂလာမင်္ဂလာမိပါပဲဤဤသောတောင်းမင်းသင်းတကားဓမ္မပေါင်းသူတော်ကောင်းတို့သည်ဓာရေထာကောင်းစွာမသိမှတ်သားကြပေကုန်ရသည်အာနုအာနုအာနုဘာဝသုတ္တဆိုတဲ့ပုတ်ရည်အတိပဲကိုဘုန်းကြီးတို့ပရိသတ်နားလည်ကြပြီမြင်ထားတာကြားထားတာဒီ မြန်မြကြီးစူးပြီးတော့ဓာရင်တို့ပုဂ္ဂိုလ်ဟာဘာဟုသုတ္တမင်္ဂလာရှိနေတဲ့ပုဂ္ဂိုလ်ပဲဘာတွေမြင်ထားတာလဲဘာတွေကြားထားတာဘာတွေကြားထားတာဘာလိမ့်မလဲလို့ထမ်းမှန်စီစစ်ခဲ့မယ်ဆိုရင်ဘုရားတို့ပရိသတ်ပြောဖို့လိုအပ်လာပြန်တယ်မှန်ပါဗျာမြင်မှုထားတာတွေအကုန်လုံးဘဟုသုတ္တတွေထည့်ရတော့မလားကြားမှုထားတာတွေအကုန်လုံးဘဟုသုတ္တတွေထည့်ရတော့မလားလို့ဆိုတော့ မြင်သမျှကြားသမျှအကုန်လုံးကောင်းကောင်းမကောင်းကောင်းဒါဘဟုတုတ္တဆိုတဲ့ပုံနဲ့ဒါသိသိမိတော့ယူရမှာမဟုတ်ဘူးမှန်ပါဒီတော့လောကီအနေနဲ့အသာထ
ဟိုရင်တို့လောကုတ္တရာအနေနဲ့တဏိသာသနာနေကဆိုရမယ်ဝဟာရနဲ့ပြောရမယ်ဆိုရင်အဒကရာဆရာတော်ကြီးကသာသနာတော်ကဘဟုသူတ္တကိုဆုထားဖို့သာသနာတော်နီးကိုပထမစဉ်းစားကြအောင်ဆိုဟုတ်လားမှန်ပါဗျာလောကနီးဒီကိုနောက်မှပြောသာသနာနီးနဲ့ပထမစဉ်းစားရမယ်ဆိုရင်ဝတ္တုသာသနာဒရတံဝဏိတံ ဘဟုတုတ္တနမသတုသာသနာဒရတံအကုသလပါဟာနကုသလတိကမဟေတုတောအနုဘုဗ္ဗေနပရမတ္ထသိစီကရိယာဟေတုတောစမင်္ဂလံတိပဝုဇ္ဇတိအဒဂရာဆရာတော်ဖွင့်ပြတော်မူခဲ့တဲ့ဘဟုတုတ္တနမဘုတုတ္တမိဒီကသတုသာသနာဒရတံဘုရားရှင်ကိုရောမြေရဆုံးမခေါ်ကောင်းစွာဆောင်ရွက်နိုင်တဲ့ အဖြစ်ကိုဩနိတံကောင်းစွာချီးမွမ်းအပ်ပါပဲဤဝဝနိတံချီးမွမ်းသောဘဟုတုတ္တနာမဘဟုတုတ္တမိပါပဲဤမြတ်စွာဘုရားသာသနာတော်ကိုဆောင်ရွက်နိုင်တဲ့အဖြစ်မြတ်စွာဘုရားသာသနာတော်ကိုဆောင်ရွက်နိုင်တဲ့ဂုံရှိတဲ့ဘဟုတုတ္တမျိုးကိုမှချီးမွမ်းအပ်တဲ့ဘဟုတုတ္တမင်္ဂလာနဲ့ပြည့်စုံတဲ့ဘဟုတုတ္တလို့ဆိုရမယ် မှန်ပါဗျာဒါကတက္ကရာပြောတဲ့စကားအတိုင်းတည်းရိုက်နော်မှန်ပါဗျာဘုရားသာသနာတော်ရဲ့အကျိုးကိုဆောင်ရွက်နိုင်တဲ့ဂုံတူရှိလောက်အောင်မြန်နေတဲ့ဘုဟုတုတ္တမျိုးကိုမှတကယ်ချီးမွမ်းတဲ့ဘုဟုတုတ္တမျိုးပါတံထောဘုရားရှင်ကိုရောမြတ်ရဲ့သာသနာတော်ကိုဆောင်ရွက်နိုင်တဲ့ဘုဟုတုတ္တပညာရှင်သည် တံဘုသူတံတို့ဘုရားရှင်ကိုရောမြတ်ရဲ့သာသနာတော်ကိုဆောင်ရွက်နိုင်စွမ်းရှိတဲ့ဘုသူတာသည်အကုသလပါဟာနအကုသို့ကိုပယ်ခြင်းကုသလာဓိကမကုသို့တရားကိုရရှိခြင်းဟောအကျိုးနှမျိုးလားမှန်ပါဗျာဘုရားသာသနာကိုဆောင်ရွက်နိုင်တဲ့ဘုသူတမျိုးဆိုတာဟာတိအကုသို့ကိုပယ်နိုင်တဲ့အကြအမြင်မျိုးနှစ် ကိုယ်တော်ကိုတိုးပေါင်းအောင်ဆောင်ရွက်နိုင်တယ်ဆိုတဲ့အကြအမြင်မျိုးဒီလိုအကြအမြင်မျိုးကိုမှဘုရားတို့ပရိသတ်များချီးမွမ်းအပ်တဲ့ဘုသူတ္တမျိုးဆိုပါတယ်မှန်ပါပါဗျာအကုသို့ကိုပယ်ရပယ်ချောင်းအချင်းကောင်းတွေကိုမြန်မြန်ကြီးကြားနာထားရင်ဒီပုဂ္ဂိုလ်ချီးမွမ်းအပ်တဲ့ဘုသူတ္တရှိသူဆိုရမှန်ပါဗျာကိုယ်တော်တရားတွေကိုတိုးပေါင်းအောင်ဆောင်ရွက်နိုင်တဲ့အကြအမြင်တွေမြန်မြန်ကြီးရ
ဘုဒ္ဓဓာတိတော့များလိုက်တာသူဘုဒ္ဓဓာတိဘုဒ္ဓဓာတိကအဘုဒ္ဓဖြစ်မဲ့ဘုဒ္ဓဓာတိသူများစင်းရင်အောင်လုံးမဲ့ဘုဒ္ဓဓာတိဆိုရင်အဲ့ဒီပုဂ္ဂိုလ်မျိုးကဘုဒ္ဓဓာတိရှိသူလို့မဆိုနိုင်ဘူးတဲ့ဟုတ်လားမှန်ပါဗျာတို့ကြတာဓာတိမြင်တာဓာတိကကုသိုလ်တွေခေါင်းပေါင်းအောင်လုံးမဲ့အလုပ်တွေကိုကြားဘူးဓာတိကုသိုလ်တွေကိုပြည့်စုံအောင်လုံးမဲ့အလုပ်တွေကို จาบุฑะเดเมญมุฑะเดโซยดิปุคคุอาจารย์อเมญญะดูโลไม่สู้ตาบ่มาอกุโสขังบากุโสตูบัวออกสังยั่วหน่ายเดอาจารย์อเมญชิท้ามาดิปุคคุสิโพธุฑะชิตูมีบะเดโลอัตตกถาอไตไดยะงะเลมามาครับถ้าจอมบ่ลอโพธุฑะนะมาโพธุฑะมีดีกะ ဓာတုသာသနာတရတံဘယရှင်ကိုရောမြတ်ကိုဆောင်ရွက်နိုင်တဲ့အဖြစ်ကဆောင်ရွက်နိုင်တဲ့အဖြစ်ရှိသောဘုသူတံဘုသူတမသာလဝဏီတံရှင်မွန်အပ်တဲ့ဘုသူတမိပါပဲဤတံထောရှင်မွန်အပ်တဲ့ဘုသူတသည်အကုသလအကုသလပါဟာနကုသလဒီကမဟေတုတံအကုသို့ကိုပယ်ခြင်းကုသို့ကိုရစေခြင်းဆိုတဲ့အကြောင်းကြောင့်မင်္ဂလမင်္ဂလမိပါပေဤဤဒီဤသော ဘာဝစတိမௌချာကိန်းတိဆိုသင်ပါဘီတော့တတိအာနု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 
ဒီဘုဒ္ဓမြို့ဟာမင်္ဂလာထိုက်တဲ့ဘုဒ္ဓမြို့မှန်ပါဗျာ။ကိုကြမှုမြင်မှုတတ်တဲ့အကြမ်းမြင်တွေဟာ
Gogo agudori dubwa zime, kudori kaumba zime soye. Di aja amimyo di mengala mashide, mengala matite aja amimyo. Dafya undibe di lo nale lai, no? Ebi adagra siyaroga dabai sebya. Anubobe na asen abin. Paramada dizikiriya hedu doza mengalandi bahu sadi. Anubobe na asen abin paramada dizikiriya hedu doza paramada disago. Myanmar Bujinya ajaung piwe nili dojaung lebe. Dang toke tuza bhutu damyogo. Mengalandi mengalami babi dele bahu sadi soa babi ii. Paramada Dizago, Myanmar Bujinya, a jump jet, a ja, I mean, Mudi, Mengalate, a ja, I mean. Paramada Dizago, Jesus, Bude, Budu da, Muma, Mengalate, Budu da. Mama, Tay, so Budu da, go, Dima de Gare, Dumbido, and Yunjalite. Mama, Budu da, Mialita, do you are a diluji, Budu da, Demia, Dula Nega, diluji, Budu da, Demia, and Lupio. Abu Goji Miani de Budu Dari Hadi Agudo Kaumba on Sang Yuan named de Budu Dam Yula Ni Gudo Duva on Sang Yuan named de Budu Dam Yula Go Paramada Dizago Minswan named de Aja Amin Yula Benajesia Aja Amin Mia Desuret Duluji Du Jamini Agudo Duva on Miani de Aja Amin Yuzoye Mengala Shide Budu Dam Yum Hobu. Hoba Yabida Gudo Lidi Dama, Kamba, Kamba, Va Ome. Hudu Dam Yusu, yea, Mengala Shide Budu Dam Yum Hobu. Loga and Neda Budu Dam Yalita, Saudi, Yaji Fadal, Budu Dam Yalita, Luke, Yoja Nambio. Lupa Dal is Audi, Akuduri, Duba. Udori Kamba Dome Saumu di Padaya Du a Jamini Ha Mengala Majidi a Jamini. Mamma Kai Digani do the Gajidiga. Kim me mean it, Belu Saudipa. Kadoni a Gondin Pata, Hola. Miali me Budu da. Meet up or Gila Leve. Seven way view. โลเมียนมันนี่ปาวะตะชองๆเนี่ยตะกาจีดิจี้ไล่แล้วกาดงไก่ตัวล่ะฮึล่ะมาแล้วตะกามาจีดิจี้อู้มล่ะดีต่ายแม้กาดงซาอู้แน่เว้ยตะกามาลีดิจี้อู้มล่ะกาดงมาฮะตะกาลีดิจี้อู้มล่ะกาดงมาตรุก็กาบิด้นนี่ได้ลูกนี้เว้ยทีนี้ซาอู้ก็แล้วกาดงสุดแล้วลูกนี่แล้วกาดงอยู่ปอกกุมนี่ สาวกก็แลกาดงกาดงสุดแล้วอายุก็แล้วเวกูยกาซ้อยาได้อายุหมดล่ะมะมาครับเอริกูยกายาซ้อยได้อายุกูจี้ดีอายุเนี่ยเหลี่ยวได้สะลุงก็แล้วกูยกายาสะลุงเอริสะลุงจั๊กๆจี้พี่တော့ดีอายุจั๊กๆจี้ได้ปกโกนี่ก็โหก็สิทธิ์ตักก็อโลโลกูพี่တော့ตรุณะลุงตาเยกะหึล่ะมะมาลูกนี่แหละตะพี่ๆกาดงยกปอกพี่တော့กาดงสิทธิ์ดิปอกกุญจักพี่ เมียไล่เดบหุตุตาหรอล่ะมะมาครับสายเสียริก็เลยไปไอ้กาดงสาไปเบ็ดตั่วๆจี้ทุบถ่าตรุก็ลาเปลี่ยนพี่ดาจีดิเนี่ยลันจีดิเนี่ยมอดกาจีดิเนี่ยตนัดจีดิเนี่ยไอ้ที่แท้มาตะกาได้อายุกะลีดิจี้ไล่ดิดาเว้แห่ป่ะยีนี่ดาเว้ดิเพียงยีจําชื่อกูตรุมาทีนี้ยีได้ปกโกริเยกาวเนี่ยเลยเว้กาดงสิทธิ์วินนี่ล่ะ ဟုတ်လားမှန်ပါဗျာရေးတဲ့ပုဂ္ဂိုလ်ကလည်းကာတွန်းစိတ်နဲ့ကိုယ့်ရဲ့ကာယစုတီစုဖွားနဲ့ရေးထုတ်လိုက်တော့ဖတ်တဲ့လူကလည်းအဲ့ဒီကိုယ့်ရဲ့ကာယစုတီစုဖွားစာအုပ်ကလေးတွေဖတ်ပြီးတော့ဒီပုံလေးတွေတခါတည်းကူးကြတော့အရတဲ့ကြည့်ရတာအေးကာတွန်းစာအုပ်တွေကပုံတိုင်းပဲသူတို့တို့တွေဟာစာရိဖတ်တယ်ဖတ်တယ်ဆိုပေမဲ့တို့ပိသာကြည့်ပြီးတော့ဖတ်ထေဆုံးကဒီမှာပြောနေတာကပရမတ
लेवे दान तु दान थो तु दा लो गो रे अजा अमिनी मिंगला मीबा बे ई परमत्थ तिसा अमंतया को मिन स्वन ने ने जंगा जाबे रे को फमा अमिमा ति मा दै पी ने लु म्यो जी बवा या जी बवा जा अम्यो बाधा तादना जी बवा या जी बवा जा कुतो पिन्या औसा या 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 जा होला नमा
ထိတ်ဆုံးကစဉ်းစားရင်ကုသိုလ်တရားရရင်ရမရရင်ပညာရရမယ်ပညာမရရင်ဥစ္စာရရမယ်ဘယ်နှမျိုးသုံးမျိုးပါဗျာကုသိုလ်လေးရတယ်ပညာလေးရတယ်ဥစ္စာလေးရတယ်သုံးမျိုးလုံးရရင်တော့အကောင်းဆုံးပဲမှန်ပါဗျာသုံးမျိုးစလုံးမရရင်ကုသိုလ်မရရင်နေပါစေပညာရရမယ်ပညာမရရင်နေပါစေဥစ္စာရရမယ် ကိုယ်တော်ပညာဥစ္စာဘာမှမရဘူးထားကိုယ်ရရှိထားပြီးသားကုသိုလ်ပညာဥစ္စာတွေမဆုံးရှုံးမပြည့်စည်အောင်အရေးမကြီးဘူးလားကြီးကြီးပါဗျာတို့တဲ့ဖို့ကိုအသာထားလက်ရှိအခြေအနေကိုထိမ့်သိမ်းထားဖို့တောင်းပန်ရုံးပရိသတ်မလိုဘူးမှန်ပါမှန်ပါဗျာသာသနာရေးကြီးအောင်မလားမတွတ်တဲ့ရှင်နေကြပါစေလက်ရှိသာသနာအခြေအနေကို ဒီအောင်ကြဆင်းမတော့အောင်ထိန်းထားဖို့တောင်းမှတော်တော်ကြိုးစားရမှန်ပါဗျာလူမျိုးကြီးအနေနဲ့ကြည်အောင်လက်ရှိလူမျိုးကြီးစိတ်ဓာတ်တွေဓာတ်တွေတို့တဲ့မလာခြင်းနေပါစေဒီလက်ရှိအခြေအနေလေးမပြိုကွဲသွားအောင်မပြည့်စည်သွားအောင်ထိန်းထားဖို့ကိုအရေးမကြီးဘူးလားကြီးကြီးပါဗျာရွှေချစ်စိတ်ဟုတ်လားမှန်ပါတိုင်ပြည့်ရှိတဲ့စိတ်ခုနကပြောတဲ့သံမဂ္ဂီစိတ် အဲ့ဒီစိတ်ဓာတ်တွေဓာတ်တဲ့တို့မလာခြင်းနေပါစေလက်ရှိအခြေအနေအောက်ကြံ့ဆင်းမသောအောင်ထိန်းထားဖို့ကုတော်တော်အရေးကြီးမှန်ပါဗျာလက်ရှိအခြေအနေအောက်ကိုကြံ့သွားရင်ဘုရားတို့ပရိသတ်များသိနေနိုင်ပြီမှန်ပါဗျာလက်ရှိအခြေအနေဟာသောတယ်လို့လည်းဘုရားတို့မဆိုလိုဘူးကောင်းတယ်လို့လည်းပဲမဆိုလိုပါဘူးလက်ရှိအခြေအနေကလေးရထားတာကိုဘုရားတို့ပရိသတ်အနေနဲ့အလွန်ကံကောင်းတာမှန်ပါဗျာဆေကဝတိသုတ္တကိုနာကြ
Hola. Mama. Hayana sora so you lade kilo sure no? Mama. Dadama didan nine biodaba. Dama didan nine biodo digni kizi hayana. Badi so you do. Ujin de yaga sabido so you de. Mama. Ujin de yan so you do. Gunaga nuji se dui. Demi chide se dui. A colon so you gune. Bada da na chimia nude se di leve. So you go mare. Tell me, no, Lumio, Bada, that I go to the Gabo, ten thing may have so they see that deliver. So you go yavi, at a higher not, so you did, Lumaya. Daya Gali, you get the Maya, did the Baba big at Mandiri. Ega Bado, but we demo the be Baba Dazana. Baba Babi Gamandi Re Magamu Alung do ye Suyo Dinia Any the Webjibeda Kali Yuge Durogantaya so you gave the Kali Yusuka Akazo Jidi Bamaya de Gongongi Yaladi Shido Sano Ludada do Amanamia the Ega Bado Achete Chong Ache Le Jong Shide Ayahudu Achete Thong Jong Ju the Chong Matati Nidu the But we've hit leader E. Babi Luzon on those and Luza that the Wapanamia do the Baba that damagong moon and then we lay on you in the Jaligo E. Without dance of Yaji, without dance of Yajanema. Kaba Duma Luzura, beating Janga, don't know beaters, no ye yet had a Bali. Kali Yugi, the Maya did the Baba big at Mandiri. Ega bado bawi demo dabi baba rada zana Kali yo sura kiku yaula bi so ye Kali sura do barita miya bale Kali sura ba Oh Kali sura bagua ne yita si do hubana budale de kushide Hola Kali sura budale shide Kali sura ha Oiro Damabara Yabuda Breda Sodirabo Nadi Yaga the Mo Egi Nadi Doda the Mo Gali Tabali Dogazaga Logi Jane Yamide Nadi Yaga the Mo Egi Yagane Dudo Mimi di Mishibu Abuzono Midi Yaga Nadi Doda the Mo Gali Doda Ne Dudo Anye Ajedi Mishibu So Wadono Anye Ajedi Doda You know, Kali Sura Boha, and ye a Jew, ya. Mama, Kali Sura,
อัญญิเจบาครับอัญญิเจดอตะตะคู่เด้โกตาเลยกะลิโซเดอัญญิอเจอเนเนี่ยมาตั้วบาเนี่ยโลภะยอโมหะยอทิฏฐิยอชื่อเหมอกุโตดิอกုံลุลุจิงวออดิลุมุเยจิงวอยอบาตาเยจิงวอยออกုံเป็ดลุดุไรเสบาล้วนมุณีดาหากะลิอัญญิเจดิล้วนมุณีเลยโลโซยะ ญาติญาติตะยะกูตูโรชุ่ยกะลิโซราดุสระไรเสบาฮอล่ะมะมาครับญาติญาติกะลิยุคเกตมะยาติกะลิยุคเกตูโรก้องเตยะติสุญยุเปปะดุสระไรตมะริท้องกาละเดกะลิยุคสุกะอกาโซจีติตมะยาติก้องๆยี่ยောက်ละติสิโต กะลิยุโซระคิกูยောက်ละแกบีโซยิงตัปปะปาปิกามันติเรมากอมุอาลุงโลเยสุยงดีเนยไอ้ญีเนตุเวทะโตกะลิยุคิหาหลุไม้ติสุณีเดไอ้ญีเตไอ้หลุเวเตมะมาหลุไม้ติสุบ้องณีเดไอ้ญีเตไอ้เนตุลั้นโซกะลิยุคิจียောက်ละเมโซโลชิยิงเอกะปาโรปะวิธัมโมธัมโมตุรโกงณีจิญญะเนเตยาติเอกะปาโร အရှင်လေးချောင်းရှိနေတဲ့သတ္တဝါ၃ချောင်းကျိုးပြီးတော့တစ်ချောင်းသာထောက်သိနေသူဒီဘဝဖြစ်၏ဇဘောကြီးခြေလေးချောင်းရှိတယ်ဟောဒီဘုန်းကြီးတို့အရှင်းသာဇဘောတွေရှိသားခြေလေးချောင်းရှိတယ်တဲ့ဇဘောသုံးချောင်းချိုးလိုက်စမ်းမှာတစ်ချောင်းနဲ့ပဲနဲ့လို့ရမလဲရပါဗျာပါဗျာသုံးချောင်းကျိုးသွားတဲ့ဇဘောသည်ခြေသုံးချောင်းကျိုးသွားတဲ့ဇဘောသည်တစ်ချောင်းနဲ့မထောက်နိုင်တော့ဘူးဆိုတာလို့ အရှင်လေးချောင်းကြီးတဲ့ကျွဲတွေနွားတွေသုံးချောင်းကျိုးရင်တစ်ချောင်းနဲ့ရမရတော့ဘူးဆိုတာလို့ဧကပါတော့ဘဝေတ္တမောသဗ္ဗေပါပရတ္တသနသဗ္ဗေလုံးစုံကုန်သောဇဏလူသားသတ္တဝမန္တမြတို့သည်ပါပရတ္တမကောင်းမှုမှသာလေမွေ့လျော်၍နေကြလေကုန်ပြီလူလေးပုံပေါင်းရင်သုံးပုံကတရားပြည့်ပြီတပုံနဲ့ကြံတော့တယ်လောကရှိနေတဲ့လူသားတွေကို 三十四来六七年，三十五个，大家变的比，结束的讲到的。妈呀！前六张纸的，这不三张纸了，这张那个，没差哪一步，来的喏。 แต่ช่องเนี่ยเนี่ยมาช่องไหนเลยสุดาลูลูเลี้ยวหลอกสู้อลุลุลงยอกกะลูไม่จีเว้สุดาโหเตยอกแท้กะตูรอก้องบ่มาลงบ่ผิดมามาครับลูเลี้ยวเสร็จแล้วอพ่อจีพ่วยไปแล้วอลุลุเด้ต้องเสร็จแล้วกะเตยเป็ดโหเสร็จยอกแท้กะบ่มาลงบ่ผิดมามาครับเอ้อกะลิยกเขหละมามาดีเกณฑ์นี่เกบ่อยู่บริดาผ่านนี่เด้สาปีดีหาเบลุสาปีดีกูผ่านนี่จะตะเลยจีล่ะ ลาไล่ตาနိုင်ငံတကာကနိုင်ငံတကာကစာအုပ်တွေဟောဒီတိုင်းပြည်တွေကလည်ဗျောင်းတော်မျိုးမှောင်တော်မျိုးစာအုပ်တွေအမျိုးမျိုးထွက်လာတဲ့ဟိုကဒီကဖားသမျှစာအုပ်ဟာအညီအကြီးစာအုပ်ပဲများတယ်မှန်ပါဗျာကလိဆိုတဲ့စာအုပ်တွေဟုတ်လားမှန်ပါအညီအကြီးစာအုပ်ဆိုရင်ဗျာဘုန်းကြီးတို့ပရိသတ်ကပို့သိမှာပါလူတရက်စိတ်တက်ကိုတွတ်တဲအောင်လုပ်ပေးမဲ့စာအုပ်ထဲပြည့်စည်အောင်လုပ်မဲ့စာအုပ်တွေကများလာတယ် အဲ့ဒါကြောင့်တို့တိုင်းပြည်တော့မဖြစ်ချေဘူးဒီလိုစာအုပ်တွေတလဟောသွင်းဟောကဒီကစည်းမကြီးကမ်းကြီးစာအုပ်တွေပြည့်စလဲကရိုက်ထွက်ရင်တော့တို့နောက်လူကြီးဖြစ်မဲ့ဒီကနေ့ခေလူငယ်လူမမယ်လေးတွေအဲကတ်တွန်းရုပ်ပေါက်ပြီးတော့ပြည့်စည်းကုန်တော့မှာပဲဆိုတာကိုမျှော်မြင်ဆင်ခြင်မိကြတဲ့တိုင်းပြည်ကောင်းဆောင်များကမဖြစ်ချေဘူးအဲ့ဒါတွေစစ်စေးဆိုပြီးတော့ဆေးရဆေးရတာ မှန်ပါဗျာနော်အဲ့ဒါတောင်မှဟိုကဒီကထွက်ထွက်လာသေးတယ်လက်ကန်လက်စင်ကန်တိတ်တိတ်ကြည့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 ်နေဟုတ်လားမှန်ပါဗျာဒီတော့ရင်ဘ ਹੁ ดูดาผีเนี่ยดีหลูမျိုးโกเจนเตยาเลยเปลี่ยนซี้ตัวอ๋องเย็นเจมุเลยเปลี่ยนซี้ตัวอ๋องเดี๋ยวเนี่ยเดี๋ยวชิกินเนี่ยสีตัดดิเปลี่ยนซี้กုံอ๋องสาริตัดดิเปลี่ยนซี้กုံอ๋องบ
อาตาเตยอยู่จิมุดิเนกุอองเบลุลุเลยบ่มะเลอัจฉันสีอัญญุญุเนซาอุดิโหกะดีกะนี่ต้วนซาเวซาระนี่ต้วนยกบုံนี่ต้วนต้วนไล่ดอดีแท้บีกะบุญดอปริตากะเลยเปเอ้อดาดิพะซาอุซาระต้วนลุอามะยะนอกซงจ่าดอบารีลาญาณุดีกะนี่เขจ่าดออัตังอัญญุญุต้วนบีดอโหกะปุเด้มะมา อาตังอัญญุญุต้วนบีดอปุไล่จ่าดอดีกะนี่ดีแท้บียောက်ละเดอตันนี่หน้าถองบ่ฮล่ะมะมาหน้าถองตะชินโซตังตะชินโซตังลุดอเปาะดาเวงูตันบาดาเวจ้ามะมาตะชินตันดอเต็มจาบูงูตันนี่จ้าดีแท้บีเดดีหลูမျိုးกว่าติ้นโหค้านนี่ดาบ่วยดอปริตาเมซึ้งกะจีซามะมาฮล่ะเอ้อดาตุแท้บีกะหลูดีกะละหุเตติ้นบีดอเอ้อดางูชิงฉีจีดิฉาบีดอ ตะเป็นเลดิพยุพยะเนี่ยเซียนเม็ดบอกกันงูโหลลาบิดันบิไดเอาเลยถ่ายพี่တော့งูโหลหล่ะมะมาครับพี่တော့ตะเปียตะเปียသူတို့တွေကလူကြီးတွေဖြစ်လာပြီးတော့တက်ပြီးတော့အုပ်ချုပ်ကြအောင်မယ်ကိုယ်တိုင်ကိုယ်ပြီကိုယ်လူမျိုးယဉ်ကျေးရယဉ်ကျေးကြောင်ဇာဥ္ဇာရံတအုံးမှာသူတို့လက်ထက်မရှိဘူးဒါကြောင့်ပရမတ္ထသီစီကရိယာဟိတုဘယ်လိုမှမဖြစ်နိုင် အခုတော့ခေါင်းပေါင်းအခုတော့တို့ပေါင်းစာစကားနဲ့ပြောတော့သကလုံးကတို့ပိသအတွက်ဒါဘာသာရေးသာသနာရေးဒီလိုကြည့်ထင်တယ်လူမှုရေးနဲ့ပြောရင်ခုနအပိုင်းတွေတို့ပိသဆင်းဆာနော်မှန်ပါဗျာဒီတော့ဘာပြောလို့ဒါလဲစာဖတ်ရင်ရင်ကျေးမှုပျက်စီးမဲ့စာပေဘာသာရေးသာသနာရေးစီးလုံးညီညွတ်ရေးတိုင်းပြည်ချစ်တဲ့စိတ်ဓာတ်ပျက်စီးမဲ့စာပေတွေကိုဘုရားတို့ပိသများရှောင်နိုင်သမျှရှောင်ကြရမှန်ပါဗျာ อาวันนี่แล้วเป็นช่องนี้ตะเหมี่ยวช่องจ้ะอย่างเบิกละได้อตันဖြစ်ဖြစ်ဟုတ်ก็ละได้อตันดีก็ละได้อตันตุ๊บิตาหน้าถองจ้ะเด้โกด้วยบาจีซุมาไม่ဖြစ်ยินดีโลตันမျိုးเฉิงกงกันပြီးတော့หน้าถองมานี่แหละมะมาครับพระพุทธะเหมียเด้ဆိုပြီးတော့တွေ့ရစာအုပ်ကုန်းဖတ်ရင်ဘုရားတို့ပရိသတ်များစာအုပ်အယွေးမတက်ရင်ပြည့်စည်တတ်တယ်လို့ဒီလိုမှာจ้ะมะมาครับဒီကနေ့ခေတ်ခါကုန်းเนี่ยก็ပြောတာပြီးပြီ သုံးကြောင်ကျိုးပြီးတော့တချောင်းထောက်တဲ့ခေကလိယောမှန်ပါဗျာဒါကြောင့်ဒီကနေ့ခေစီကလိယောခေဆိုတာဟာယနာခေဝေဒနာခေမဟုတ်ဘူးဟာယနာเนาะမှန်ပါဗျာအဖွဲဘက်ကနေကြဆုံးကြဆင်းလာတဲ့ခေကြဆင်းလာတဲ့ဒီဟာယနာခေကြီးကိုဒီလက်ရှိအခြေအနေကနေထိုးအောက်ကိုတိုးပြီးတော့ကြဆင်းမသွားအောင် ထိမ့်သိမ့်ပြေဖို့ရန်မျက်မှောက်လူသားတွေမှာအကုန်လုံးမှာတင်ကြီးတဲ့တာဝန်ရှိကြမှန်ပါဗျာဒါတဲ့တို့တဲ့အောင်မလုံနိုင်ခြင်းနေကြစမ်းမှာလက်ရှိအခြေအနေအောက်ကြဆင်းမသွားအောင်ထိမ့်တာဖို့သိအရေးကြီးတယ်မှန်ပါဗျာဟာယနာခေကပိုး၍အတိဟာယနာဖြစ်မသွားအောင်ထိမ့်သိမ့်တာဖို့ပိုး၍အရေးကြီးတယ်ထိမ့်သိမ့်တာဖို့ညာဒီကနေ့ဘုန်းကြီးတို့ပရိသတ်ရဲ့ခေါင်းပေါ်မှာတာဝန်တင်နေတယ်တာဝန်သိမ
Digini Buddha Breda, Dawan Zibule Yiji. Dawan Mazida Bogu Jado. Badawan, Mamishibu Boba Baba, do didn't be a Mahodalo when he later. Hola. Dawan Zida Bogu Jado, Dawan Z Lili, Dawan G Lili, Pinita Duma. Name a detainment, he looks yella. Digini Buddha Breda, Dawan Zida Bogu Mia, Pion. นี่บี้ยินแล้วเว้ยปูยด่าวนตีเดปกุญญาผิดอ๋อหละมามาครับกูเนี่ยก็สกาวก็ซวยออกมาซินซาไล่ป่าတော့ฉิลีจองชื่อเดตะตะวะ3จองจูปิ๊ดတော့ตะช่องเดตาถอดเดอฉิอเนမျိုးကိုยောက်ละเดน่ะช่องเปลี่ยนถอดနိုင်ยินพุ่ยတော့ปริตตอดีเดมามาแล้วสิตะช่องดอมมาจูปิ๊ดซอยินတော့เซลุยามาบ่ဟုတ်တော့ဘူး ဘုသူတ္တများတယ်ဆိုတဲ့ပညာရှင်တွေကိုဘုသူတ္တဟာဘယ်လိုဘုသူတ္တလဲဆိုတာဘုရားတို့ပရိသတ်များစီစေကြဝေဖန်ကြပြီတော့ဟုတ်လားမှန်ပါဗျာအေးဒီမှာပြောတတ်တာကတော့အကုသလဘာဟာနကုသလဓိကမဟေတုတော့အကုသူကိုပယ်ဖို့ရန်ကုသူကိုတိုးပွားဖို့ရန်အကြောင်းဖြစ်၍နေလေသောကြောင့်လည်းပဲတံဘုသူတံတို့ဘုသူတ္တလို့ခေါ်တဲ့အကြအမြင်သည်မင်္ဂလံမင်္ဂလာမိပါပဲ ဤ ปรมัตถทิสสิกิริยาเหตุตောสะปรมัตถทิสสาကိုမျက်မှောက်ပြုဖို့ရန်အကြောင်းဖြစ်၍နေလေသောကြောင့်လည်းပဲတံထောဘုသူတ္တလို့ခေါ်တဲ့အကြအမြင်သည်
मेंगला मेंगला ठाई बाबीरे लो औसा दी मौजा गेंदे सोदें बाबी रो तड़ी दीरो ทีละกะยามมากองนุเฉยะบีอังกุโตผิดจองเปสิยะเปสิจองด้วยอะด้วยอัจจาอเมนอังกุโตตุบวาจองเปสิยะเปสิจองเนี่ยปัดเสร็จได้อัจจาดิอเมนนี่ซื้อยังเมงคลามาไถ่ดิอัจจาอเมนโลมัปปากุโตเตยะดิข้องบายาข้องบาจอ ยินจิมุเปสิยาเปสิจองบาตาเยตาตนาเยตั้งเยปิยสีลุญญญุเยเปสิยาเปสิจองบะหุตุฏะฤโสแก่ลุชิยิงโถแก่โตโตบะหุตุฏะမျိုးသည်မင်္ဂလာမထိုက်တဲ့ဘုသူတာမျိုးဖြစ်ပါပဲဤပါရမတ္ထသစ္စာအမြင်မှန်ကိုပိစီကာကွယ်ကြောင့်မကောင်းတဲ့အကြအမြင်ဆိုခဲ့ယင်ပါရမတ္ထသစ္စာရရရကြောင့်နဲ့မဆတ်ရှင်မဲနဲ့ အမှန်တရားကိုဖုံးကွယ်ထားတဲ့အသိဉာဏ်မျိုးတွေဆိုခဲ့ရင်အကြမ်းမျိုးတွေဆိုခဲ့ရင်မင်္ဂလာမထိုက်တဲ့အကြအမြင်မျိုးလို့မှတ်ရမယ်။ဒါကြောင့်ဤသုံးချက်ကိုခြုံ၍ငုံ၍မမိစေခြင်းအကျိုးငါဘုရားတို့ပရိသတ်နှုတ်ထဲထဲဖို့ရန်ကဆိုကြရမယ်။အပိကင်းစင်မြားလည်းရင်မင်္ဂလာ อภิเกษิณอภิเกษิณจาอเมนจาอเมนมะละยิมิงคลามะละยิมิงคลาอภิเกษิณอภิเกษิณจาอเมนจาอเมนมะละยิมิงคลามะละยิมิงคลาอภิเกษิณอภิเกษิณจาอเมนจาอเมนมะละยิมิงคลามะละยิมิงคลาสุละ อภิเกษิณอาจารย์ญาณีมิงคลาอภิเกษิณอาจารย์ญาณีมิงคลาอภิเกษิณอาจารย์ญาณีมิงคลาอภิเกษิณจารย์อเมญญาณีมิงคลาอภิเกษิณเนี่ยอาจารย์อเมญမျိုးမှာမင်္ဂလာထိုက်တဲ့အကြအမြင်အဲ့ဒါမှာဘဟုတုတ္တမင်္ဂလာ ဒီလိုမှန်ပါဗျာအပြစ်မကင်းတဲ့အကြအမြင်မျိုးဆိုရင်မင်္ဂလာမထိုက်ဘူးမှန်ပါဗျာအပြစ်ဆိုတာတို့ချက်စဉ်းစားလောကပြည့်တန်တရာပြည့်နှစ်မျိုးရာဇအပြစ်ဓမ္မအပြစ်နှစ်မျိုးဟုတ်လားမှန်ပါဗျာရာဇအပြစ်မကင်းတဲ့အကြအမြင်တွေကိုမြဲမြဲကြီးကြမ်းမြင်တတ်တဲ့ပုဂ္ဂိုလ်ရဲ့အကြအမြင်တွေဟာမင်္ဂလာမရှိဘူး ราษฎรธรรมณฐานะมาอภิกิณเตอาจารย์อเมญမျိုးကိုจ้าอ๋อมีอ๋อสู่ช่องท้านไหนมาโทปุคคุติบหุตุตะมงคลาရှိသူဆိုရတယ်မှန်ပါဗျာဟုတ်လားမှန်ပါဗျာยาซะอภิธรรมอภิณฐานะเกมมาไอ้ปุคคุยาจะอเมญนี้บหุตุตะมงคลาเนี่ยปิสุเนี่ยอาจารย์อเมญโซแก่4ตัวจ้ะอ่าได้ปีโกผิดซี้ผู้ ရင်ကျမှုတွေကိုဖြည့်စည်းပြဖို့အဲ့ဒီလိုတိုင်းပြည်နဲ့လူမျိုးနှိမ့်ဆက်ဖို့ရန်တခြားတိုင်းပြည်သွားပြီးတော့သင်းလာမယ်ကြားလာမယ်ဟိုတိုင်းဟိုပြည်ကလည်းပဲသင်ပေးလိုက်တဲ့မင်းတို့တိုင်းပြည်ဒီလိုလုပ်ရင်ကွာဒီအဖွဲ့ကြီးတော့ပြက်ကြော်ဒီနည်းဒီနည်းနဲ့ဖြည့်စည်းရင်ဒီဆက်ယုံကြီးတွေပြက်ကြော်ဒီနည်းဒီနည်းနဲ့ဖြည့်စည်းရင်ဒီအလုပ်ယုံကြီးတွေဒီစီမံကိန်းကြီးတွေပြက်က
ไอ้บีเนี่ยลูกเมียเปญซีอ่องจ้างล่ะเมียนล่ะได้อาจารย์อเมียปัญญาရှင်โหดาโพธุตะเมงลาชีนี่ได้ปกโกโลไม่สนได้บุญนะครับพ่อนี่โตเทศนาจารย์นี้เนี่ยสรุปชื่อยินเนาะดาติริสานะวิสาบาบาเลยติริสานะวิสาครับเถอะติริสานะวิสาโกตัดจ้วนดาได้ปกโกดิโกโพธุตะเมียได้ปัญญาရှင်โลไม่สู้ดาบุโลโลยิ้มมาล่ะ ตรีสานะวิสาสุดาบาเดดงสุตุระบะกูญิ้นเซ่ผู้ตัพเพ็ดผู้นึ่เซ่ผู้
အမြတ်သူငါဆင်းရဲဆင်းရဲကြောင့်မကောင်းတဲ့အတ္တပညာတွေကိုတိရိစ္ဆာနဝိဇ္ဇာရေလို့ဘုန်းကြီးတို့ဝီနီးမှာလာတယ်မှန်ပါဗျာယဟန်တော်မြတ်တိရိစ္ဆာနဝိဇ္ဇာမသိညာဘူးဆိုပြီးတော့သိက္ခာပုတ်မြတ်စွာဘုရားပညာတော်မူတယ်မှန်ပါဗျာတိရိစ္ဆာနဝိဇ္ဇာမသိညာဘူးလို့ပညာတော်မူတာကိုတခါတခါကျတော့တိရိစ္ဆာနဝိဇ္ဇာဆိုတာကဒိဗေအောက်လွဲတော့ဟိန္ဒူတို့ သက္ကတာတို့တရုတ်တို့ဂျပန်တို့အင်္ဂလိပ်တို့အဲ့ဒီလိုတရုတ်အင်္ဂလိပ်ဂျပန်ဟိန္ဒူသက္ကတာဆိုတဲ့ဘာသာစကားကိုသင်ကြားနေတာဟာတရိစ္ဆာနဝိဇ္ဇာသင်တာဆိုပြီးတော့အလွန်တရာရှေ့ယူကြတဲ့ပုဂ္ဂိုလ်များဟာဒီလိုစွဲတတ်တယ်မှန်ပါဗျာအဲ့ဒါမဟုတ်ဘူးမှန်ပါဗျာဟိန္ဒူစကားတရုတ်စကားဘာသာအင်္ဂလိပ်စကားသင်တဲ့ဥစ္စာဟာဒါတရိစ္ဆာနဝိဇ္ဇာမခေါ်ဘူး ဒီဘာသာစကားတစ်ခုသင်ယူနေတဲ့တရိစ္ဆာန်ဝိဇ္ဇာဘယ်နည်းနဲ့မှမဖြစ်ဘူးကိုဘာသာမှဘာသာတခြားဘာသာတရိစ္ဆာန်ဝိဇ္ဇာဆိုရင်ဟိုဘာသာဝင်တွေကလည်းပြန်ပြောမှာပေါ့မှန်ပါအင်္ဂလိပ်တွေကလည်းပဲပြန်ပြောမှာပေါ့မင်းတို့ဗမာစာတရိစ္ဆာန်ဝိဇ္ဇာလို့ပြောခဲ့ဘူးလားမှန်ပါဗမာတွေကအင်္ဂလိပ်စာကိုတရိစ္ဆာန်ဝိဇ္ဇာဆိုခဲ့ရင်အင်္ဂလိပ်လူမျိုးတွေကလည်းမင
Sana Wizalo Kora. Mama. Query had the gown, the gown, Milan, but look. Oh, my guide, the yaw, the Kuara, Eddie Tikumas, and other bow. Through a guy who got blind. Magai by the old. Oh, my, how they babu, she was it. Luna called Luna Gandhi the wa. Dan dan da di di hindi dong. Loga di di ma. Luna go quit a gong, Luna gang quit a gong, or di the wa mia di she thought. Hindi dong, yenze boyan, dan dan dwago da di di biare. Loga di di bada ya. Quit had a gong, let a gong, do a little she better. Eh, a gong biara bobu. Yenze balo biara. มาๆเนาะมาๆครับคุยแต่กองเนี่ยแต่กองญิ้นเซ่มั้ยลูกตั้วเพ็ดปัดเด้จี้ไล่เหรอไม่ได้เหยียบเบี้ยวเนี่ยเนี่ยเทไล่มั้ยทําไมเทไล่จ๋าเนี่ยหรอล่ะมาๆตริษณวิสาสุราหาตริษณวิสาสุเรนำเมจี้တော့ตัดมะล่ะผู้โกกลิตั้วเพ็ดปัดอวิกะจี้เล่ตั้วเล่ดิพุ้ยหลุละเลยไม่เทเนี่ยไก่มะโล ตริษณวิสาหาอสิทธิ์ทั้งเอริโลญิ้นเซ่ผู้จี้ลุถ่าได้อัตตะดิตริษณวิสามะมาครับหอบล่ะมะมาครับเนี่ยละเยตั้วเพ็ดปัดได้คุหลูเวด้วยละเยญิ้นเซ่ไล่เมสู่ได้อาจารย์สีเนี่ยสีมันทัดได้อัตตะดิหาตริษณวิสามะมาครับเอริอัตตะปัญญาโกยี้ถ่าได้สาอุฏฐิหาตริษณวิสาสาอุฏฐิดีสาอุฏฐิโกตินนั้นพ่นตินนี่ดาหาตริษณวิสาโกตินดามะมาครับ ถ้าเดชนาเรานี่แหละธรรมะอธิษฐานပြောတာမှန်ပါဗျာตริษณวิสาสุราอังกฤษสาမဟုတ်ဘူးญี่ปุ่นสาမဟုတ်ဘူးกลันสาမဟုတ်ဘူးညင်းเซยညင်းเซจောင်းอัตตะကိုเบสาเนี่ยပဲยียีเอ้อดาตริษณวิสาမှန်ပါဗျာဘာမှစာเนี่ยยีတော့ဗောตริษณวิสาဟုတ်ဗျာသူတော့ว่าညင်းเซဘူอัตตะปัญญาတွေပါဠိเนี่ยยียင်ก่อตริษณวิสาวิสาครับตริษณวิสาပဲပါဠိဒီตริษณวิสาမဟုတ်ဘူး ဒီပါဠိကဖို့ထုတ်ပြနေတဲ့ညင်းဆဲဘူးအတက်ဒီကတိသနာဝိဇာမှန်ပါဗျာဒီလိုနားလဲရမှန်ပါဗျာအဲ့ဒါနားမလဲတော့အင်္ဂလိပ်စာတန်သတိသနာဝိဇာဆိုတော့ဒီကနေ့လောကရှိတဲ့ဘုန်းကြီးတို့တန်းသူပြည်သားလူအများတော်ထားသာသနာတော်နဲ့ဘုန်းကြီးတို့ယဟန်ဒီအင်္ဂလိပ်စာကိုသတိသနာဝိဇာဆိုတော့သိပြီးတော့ဖိခံရတဲ့အတွက်ကြောင့်ဘုန်းကြီးတို့ဗမာပြည်ကဘုန်းကြီးတွေအင်္ဂလိပ်စာမတတ်တာအဲ့ဒါမှန
ไอ้ซะน่ะวิสาสุบิรอนิคังแกยะละดิโลผิดจ้ะครับไกลดากะบุญญีโตโกเรนสรอจีตะบากะบุญญีโตโกเปาะดาสรากะบุญญีโตกะคังแกยะบุญญีโตสรอจีรอกูรอละเป็นสิรอบ่บุญญีโตจีซุยะนิซันสรอกะรอบ่ไปเปาะบ่กว่าเต็นตาเต็นสรอกะรอดิโลกูครับดิเล่นเต็นแกเดบุญญีโตสรอโตกะรอตะเล่ตะแกเดกะบาเล่เล่แกทีละยิน ตริษณะวิสาสุเรปุคคุเชชินเลนเลนมาไล่ไปတော့มิมิบาตาสกามาตะบาตะชันบาตาสกาตะโกตริษณะวิสาหลุสุเรสกาติมะมันတော့สกาမှန်ပါဗျာဒါမဟုတ်မြည်သည့်ဘာသာစကားနယ်ပဲရေးထားတာတတဝတိကိုညှင်းဆဲရညှင်းဆဲကြောင့်ပျက်စီးရပျက်စီးကြောင့်
ဆေယုံမာနဲ့ရေးတတ်တဲ့ညင်စေပစ္စည်းဘုအတက်ပညာမှန်ရင်မြည်သည့်ဘာသာနဲ့ပဲရေးရေးပါတရိษနာဝိဇာလို့နားလဲပါမှန်ပါဗျာအဲ့ဒီတရိษနာဝိဇာကြံကြီးတွေကိုဖားပြီးတော့လူတတ်ကြီးတွေလုံနေခဲ့ရင်တို့ပုဂ္ဂိုလ်တွေဟာဘုသူတ္တမြတ်လာကြီးရဲ့လို့ဝိုင်းရှိခိုးမှမကြံနဲ့ မင်္ဂလာမရှိတဲ့ပုဂ္ဂိုလ်တွေတိရိစ္ဆာန်ဝိဇ္ဇာကိုတတ်ရင်မင်္ဂလာကင်းသူလို့မှတ်ရမယ်နော်မှန်ပါဗျာအပြစ်ကင်းစင်ကြံအမြင်များလည်းရင်မင်္ဂလာအပြစ်ကင်းတဲ့အတတ်ကိုတတ်ရမှန်ပါသောတာပန်ညင်းစေရညင်းစေကြောင့်သဗ္ဗယသဗ္ဗယကြောင့်ပျက်စီးရပျက်စီးကြောင့်မကောင်းတဲ့အတတ်ပညာတွေတတ်တာရင်တိရိစ္ဆာန်ဝိဇ္ဇာကိုတတ်တာ တိရိษနာဝိဇ္ဇာဆိုတဲ့သူတော်ဘညင်းစေရညင်းစေကြောင့်ပျက်စီးရပျက်စီးကြောင့်သဗ္ဗယသဗ္ဗယကြောင့်မကောင်းတဲ့အတ္တသည်တိရိษနာဝိဇ္ဇာလို့ဆိုလိုက်ရင်ဘုရားတို့ပရိသစင်စားဖို့မြားစွာလမ်းပွင့်သွားပြီမှန်ပါဗျာစင်စားဖို့မြားစွာလမ်းပွင့်သွားပြီတို့ပညာသိရင်ဘယ်လိုပညာသိရကောင်းမလဲဟဲ့လားဘယ်လိုပွဲတူဂုံတူတွေတို့နှစ်ဖူးချိတ်ရကောင်းမလဲစင်စားဖို့ ဟုတ်လားမှန်ပါဗျာဘုသူတ္တများတယ်များတယ်ဆိုရင်ဧကနေဇက်အတိဘွဲကြီးတွေတန်တာတဲ့ဘုသူတ္တလို့မဆိုဘူးမှန်ပါဗျာဧကနေဇက်တွေတချို့ဘွဲတွေချိန်တယ်လဲသူ့ဘွဲကြီးလိုက်တော့ဗတ်ဖို့တွေဖြတ်ဖို့တွေညင်းစေဖို့တွေအများကြီးပါကောင်းပါနေလိမ့်မယ်အဲ့တဲ့မှန်ပါဗျာအဲဒီလိုဆိုရင်ဘုသူတ္တပညာရှင်ကြီးလို့ဆိုလို့ဖြစ်ပါဦးမဖြစ်တော့ပါဗျာမဖြစ်ဘူးဘုသူတ္တများတယ်ဆိုတဲ့စက
ကျောင်းနဲ့တပ်ဖြာရတပ်ဖြာကျောင်းနဲ့မပတ်သက်ရဘူးတန်ပြင်းနဲ့လူမျိုးကြီးပေါ်ရာကြီးပေါ်ကျောင်းဘာသာသာသနာကြီးပေါ်ရာကြီးပေါ်ကျောင်းကိုမတာပါအရှဒရိစံစရှိတဲ့တတဝါလေးတွေချမ်းသာရချမ်းသာကျောင်းအတတ်ပညာမျိုးကိုတတ်ထားတဲ့တိတာတဲ့နားလေထားတဲ့ဆိုမှအဲ့ဒါဘုဒ္ဓတမြားတွေဒီလိုမှားရမယ်မှန်ပါဗျာ คุณเนี่ยก็เล่นอ่ะเปลี่ยนสู่อภิเกษิญอภิเกษิญจาอมิงจาอมิงมะละยิมิงคลามะละยิมิงคลาอภิเกษิญอภิเกษิญจาอมิงจาอมิงมะละยิมิงคลามะละยิมิงคลาสู้อภิเกษิญจาอมิงมะละยิมิงคลา อภิเกษิญจามิงนาลีมีลาอภิเกษิญจามิงนาลีมีลาဟုတ်ပြီဘုန်းကြီးတို့တိက္ကနိဗ္ဗာန်အင်္ဂုတ္တပါဠိတော်မှာဥရဝေလသုတ်တံဆိုတာရှိတယ်မှန်ပါဒေါ်ဥရဝေလသုတ်တံ၌လာတဲ့ဘုဒ္ဓတံဆိုတဲ့ပုဂ္ဂိုလ်ဟောတာတဲ့ပါဠိတော်တစ်ပိုက်စဉ်းစားကြည့်အောင် อีดาเบกขวินทุฏฐวาริยะทาวะกออกุตลํปะสะหะติกุตลํปะเวติทาเวสํปะสะหะติอนะเวสํปะเวติทุฏฐมัตตานํปริหรติโพธุตตะเมเรဆိုတဲ့ပုဂ္ဂိုလ်ရဲ့သဘောမှန်ပါဗိကွေယံတော်များအိုချေသတ်တော်ဣဒာဣလောကနာယိသုတဝါ อาจารย์อมิญพุทธตัญญาตอริยะทาวะกออริยะเยตะบี้ติทุฏฐวาเนอริยะทาวะกอเนสัตถะมะมะทุฏฐวาอาจารย์อมิญเมียเดเอริยะอาจารย์อมิญนี่หาบะทุฏฐังก็ยะเดอาจารย์อมิญนี่แลลุโซยินนอกตะใบก็อริยะทาวะกอลุละเลยมะมะครับอริยะตุรตุญญะโตทังก็จ้านาทาลุยะเดอาจารย์อมิญอริยะ ตาวกบาบาเลยอริยตาวกครับครับเนี่ยอริยะဆိုတာကသူတော်သူမြတ်မကောင်းမှုတွေသန့်ရှင်းနေတဲ့ပုဂ္ဂိုလ်မကောင်းမှုတို့မှဖြူစင်နေတဲ့ပုဂ္ဂိုလ်သည်အရိယမှန်ပါတို့တော့ဘာညင်းစဲမယ်ဆိုတဲ့စိတ်ဓာတ်တွေမှာသန့်ရှင်းနေတဲ့ပုဂ္ဂိုလ်အရိယဟုတ်လားမှန်ပါဗျာအဲ့ဒီလိုမကောင်းမှုဒုက္ခတွေမှာသန့်ရှင်းနေတဲ့အရိယပုဂ္ဂိုလ်ဤစကားကိုตาวกနားထောင်နေ อริยะตุรกองโตตื่นท้าดาจ้าท้าดากูน้าตองณีเดปกโกติอริยตาวกะมะมาครับอริยตาวกอกิเลสตาโตมาผุซินทุกข์ไรโตมาผุซินณีเดตุรกองโตเยซุมากูน้าตองณีลิชิเวทะโตตุตตวาจาอมิญญะเดปัญญะရှင်ติ
ตุฎวาจามิญญะเตปัญญาရှင်ติอากุตะลังอากุโตลงงานนี่ก็บะซะหัตติเปซ้นอีตุฎวาจามิญญะเตปุคคโลที่อากุตะลังอากุโตหมู่ที่ก็บะซะหัตติเปอีพุทธะปุคคโลเยกုံยีก็พอปะละมะมาครับตาธนารอเบกะสิ้นซะเลยเนาะมะมาครับโลกอนินเนี่ยเลยเวดีใบหาสิ้นซะได้ถ่าบะเว ဘုဒ္ဓတာများတယ်ဆိုတော့ပုဂ္ဂိုလ်ဟာမကောင်းတာတွေကိုဖယ်နိုင်ရမယ်မှန်ပါဗျာဘုဒ္ဓတာလည်းများတယ်လည်းသုတေးရမကောင်းတာကြီးတွန်းလုံနေရင်ဒီပုဂ္ဂိုလ်ပဲဘုဒ္ဓတာဂုံကြီးနဲ့လိုက်မလဲမှန်ပါဗျာဒါကြောင့်အကုသလံမကောင်းအမှုဒုစရိုက်စုတွေကိုပါဇဟတိပယ်ဆွံ့၍ထားဤကိုယ်ဇလံကုသိုလ်တရားတွေကိုဘာဝေဒီပွားများကြိုးကိုအားထုတ်၍နေပါပေ၏ကောင်းတဲ့လုပ်ငန်းတွေကိုပွားများနေတဲ့အား
อบิเสนะลงงานนี่ก็เป็ดถ่าได้ซ้นถ่าได้เบลุลุแลบุทุตะญาได้ปู่โกบุทุตะญาได้ปู่โกที่ตาเวสันปะสะติโลกธรรมณฐานะอบิเสนะลงงานโกไม่ลุกหุ ราชธรรมณฐานะอภิเสมะลงงานโกพุทธุตะญาได้ปกุติไม่หลุดพุทธุตะบาเวสาอภิเสมะลงงานนี่ก็ปะสะหาติเปอิอนะเวสังอภิกินะลงงานนี่ก็บาเวติปั้วญาภิณีบาเวอิอภิกินะอลุกุเวสินทะภิลุกขันลิชิเดพุทธุตะ ญาณลาภีสอยินโตปกุติอภิเสนะโกช่องช้าภิรอภิกินะลงงานโกมาส่งย้วยลิชิบาเวอิทุฏฐมัตตานังปริหารติอาตานามิมิโกโกทุฏฐันสินเจอองปริหารติส่งชอบบาอิส่งยะบาอิอ้อนอกซงอไปกะเตก้องเนอาตานังทุฏฐันปริหารติ มิมิโกโกอเซนทะภิญตันศีอองส่องชอกนี่เดโพธุตะปิสงตุเยกุญญีหรอล่ะมะมาครับโพธุตะปิสงตุเยกุญญีทีมากังมุโกช่องช้ากังมุโกปวามะนี่เดโพธุตะปิสงตุเยกุญญีทีอภิเสนะลงงานนี่โกช่องช้าอภิกินะลงงานนี่โกปวามะนี่บาเด โพธุตะปิสงตุติมิมิโกโกอเซนทะภิญตันศีอองส่องชอกณีฑัตปะเตโพธุตะเนี่ยတော့ကိုယ့်ကိုယ်ကိုယ်သန့်ရှင်းအောင်ณีฑัตတယ်မှန်ပါဗျာโพธุตะနဲ့လာပြီဆိုရင်ကိုယ့်ကိုယ်ကိုယ်သန့်ရှင်းအောင်ณีฑัตပါမณีฑัตတော့ဟောโพธุตะဆိုတဲ့တပုတ်ထဲမှာကိုပဲဘုရားတို့ပြိဿာများအရိဗေဟာကျေပြန့်စွာဝင်လာတယ် ဘုသူတ္တမြားတယ်မြားတယ်ဆိုရင်ကိုယ့်ကိုယ်ကိုယ်သန့်ရှင်းအောင်စောင့်ရှောက်ပြီးတော့နေရမှန်ပါဗျာဘုသူတ္တမြားတယ်ဆိုပြီးတော့ကိုယ့်ကိုယ်ကိုယ်သန့်ရှင်းအောင်မစောင့်ရှောက်နိုင်ရင်အဲ့ဒီဘုသူတ္တတွေဟာညှင်းနွမ်းကုန်ပြီမှန်ပါဗျာညှင်းနွမ်းတဲ့ဘုသူတ္တတွေလောကဓမ္မနဒါနမှာကျေစုမများတော့ပါဘူးတဲ့ဟုတ်လားမှန်ပါဗျာအေးဒါကြောင့်သုတ္တဝါကျမ်းအမည်များသောအရိယသာဝကောရိယရဲ
อริยาตุฑ္ฑสินโตยะสกาโกจานาไลนาลิสิเตปัญญาชินติอากุตะลัมมะก้อมหมู่อปุตุสุริโกปะสาติเปชะยะนิบาเวอิกุตะลัมมะกุตุลงานิโกบาเวติปอมญาจุโกอัตถะยะนิบาเวอิตาเวสังอปิตินนิติโกแลเวตาเวสังอปิตินเนลงานิโกแลเวปะสาหะติเปซ้นยะนิบาเวอิ อนาเวสาปิกินะลงงานนี้ก็บาเวดีปอมญาจุโกอัตถุยะนิบาเวอิอาทานามิมิโกโกมิมิหนกโกมิมิไสโกตุฑันตันชินเซนเจออภาเวดีปอมญาจุโกอัตถุยะนิบาเวอิอะยะปุคคละอิเกตตะปุคคโกเมยโกบะหุตุฑอดีบะหุตุฑะปุคคโกเมยหุยฤอุสัตติมุจฉาเก้งเตสุอะภาวีโดตะดี ဘုဒ္ဓတ်မြတ်တယ်ဆိုတဲ့ပုဂ္ဂိုလ်ရဲ့ဂုံကြီးကိုဘုရားပရိသတ်များဟောဥရဝိရသုတ်တံကဒီလိုဆိုတဲ့
Now that the man who do that, Miade, so the Bogu ye, go ye go. Why do you believe that, Mia? Mazima, Nigi, go thing got load them, my so that is a got the coop, your Zambayazi, oh? Dadan and Damanam Adam Uba Barikadi. Devise is up. Lodawa, both do damn yard and so that Bogu the Dadan and Santa Agonda. Daman and Dayado, ye Adam and Adivago Uba Barikadi, Songan singing you in the E. Bodu damn yard and his so beautiful Bama Malope in that time when they would it. Mimi sound hard at Jan Amin Nego, as in the beans, these zip be dot nitate. Ha. I mean, I lulu niya melu, money don't have yogurt, eh? Mimi Yashi dad, a jam in Bududa, as in the beans, these zip with a beetle, a mountain, a young dim beetle, nilishi. Tadana devana ada uba breakery. Be it as all I let be your angel, the carre, egazagan, and illuminia. Go yashi dade buego, bobido, dog yon laong. Go yashi dade buene, let's ain't it, bada yat dune. Bada yat digo yida tade. Saudi, miamaji, subido, a mierdan pani ma. Go boyle, a young doubt day. Ama mobune, boya le bido, Saudi, gare, golubito le bido, di dang. May bido, nigelu, a change, a lule, bile, bile, eddie bogu, bam, look that up. No? Pido, Bria di Jangan Zabinele di Dame, Tamazia, Boy Yale Bio. Bidigas are only Uzagwe Bido, Doja Biso, you know. Sangani, Nene Zelo Jama, Bidigas are Ubian Legano, Begani Samam Dido. Diloma Visia Buddha, Buddha, the Maha. Doda Wajam, Yandas, the Bugu, the Dadana Mimi, Sounda, the Dalija, Dagona, Damana, Jangan Zao, do we go? Jangan Zao, do ye, Atana, de Vedigo. Uba Barikadi, as in the bin, stones and singing, you need a Mabian Lila Nia. That the chip. Udu da miade buguye in Ayat the chip. Now the chip. Ada Uba Barikado, Dama Niza Nankamandi. Ada Navy, a debug Uba Barikado, stones and singing, you need a dishito. Dama deado, the Niza Nam. Nizan and Gonzo shoot, Sinjin, Nainde, Abhito Yaldi, Kamandi, Nid, Jale, go e. Gong on ye songs and singing, Sizi, Bido, Ascendi, Weban, Bido, Nili, Jide, Boguha. Mimi, Susan, Nide, Sizi, Nide, Weban, Nide, Lila, Nide, Janga, Nidega. A neighbor, a net a debit, he had a car, a sea topi that G, Bido. Dama Nizan and Kamandi, Dama Rada, Nalumare, same beetle went up. Logo that nega so you hola. Payin, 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 lilayin, lilayin, jijin, jijin. Dama Rada, Nalumare, my same beetle went up. Tillo. But a matter of lila, you may pay you may, lila, you may pay you may. Lila van Papa Mia, Damara, Hanizan, and Kamandi, so that they are good Yojas, Nalona de Singwindwa. Ayana lipo dwa. Gunaga, they were done as that of that Gili. They were that Gile, mean you will be out there to be also yet. Damara, Hamabu. Zara, mean you leve de Gare, Adana, Dalu, Loago, mean a yard to be that solo, baby. Hello, young Molo, Duru, Hadilu, Hiade, so the Radali, Jampolito, oh, Mian Mama, Downman, Migate, Jesu Liha, Loha, Kumbi, Lau Yaute, Downa, Madame, me, Sarada, me, a wizzy tiku, Senena. Mama, no? Downman, Layade, Jesu Liha, now busy, Buddha, don't he ome, or rather a bola. Do you dare Gila, Dame Mola? Mama, Dion, Damanum. Dayado ye, Adan, Nedivigo, go Uba, Brigando, so that's in even nigger mesology in Dama Dayado, the Nazanem. Gonzo, I shoot like that, John Damara, the Anina, Kamandi, Nalone, my say, when you go that Lego E. Ravago, for don't name me. Hola. Dayado, Bolon Pabido, Ravago, for name the Bobia. Saoji, the Olon Pabido, Ravago, for name on Pah.
สากาเนี่ยส่งพระตาตัวเปลี่ยนโจซันสรุปอย่างโลญญะรัตตาไม่พอနိုင်ยังเอ้พุทธุตะปี่สงเนี่ยปัญญาရှင်อภิกุไม่อยากพุมามาสาเตอုံးลงพระပြီးတော့บาสรุปเลยဆိုတော့โลญญะรัตตาလေးကိုพอနိုင်မှာพุทธุตะโจซันกว่าဆိုဟိုဟာလေးเนเนဒီဟာလေးเนเนအင်းအဲ့ဆိုရင်တော့ဟာမကြောက်မှန်ပါဓမ္မနေဇာနဲ့ခမဏီရัตตาพอနိုင်ရမယ်ဟုတ်လားဘယ်နှချက်ရမပြတ်မပြတ်လိလာပါ မပြတ်မပြတ်စင်ကျင်လိလိုင်းနဲ့ရသကိုဖော်ထုတ်ပြရလောကီလောကုတ္တရာဘာပဲဖတ်ပါဟုတ်လားမှန်ပါဓမ္မနေဇံနဲ့ခန္တီယသတိသံတော်ဇာယတိနောက်တက်လာတယ်မှန်ပါဓမ္မနေဇံနဲ့ခန္တီယဓမ္မရသကိုဖော်ထုတ်နိုင်ခဲ့မယ်ဆိုလို့ရှိရင်သံတော်အဲ့ဒီဓမ္မနဲ့ပတ်သက်ပြီးတော့လှုပ်လှူတယ်လှုပ်လှူတယ်ဆိုတဲ့စံတရားဇာတိဖြစ်လာတယ်ဟော ธรรมะตะคุกโกรัตตะพอနိုင်ပြီยะตะโปอองตะกะเรผ่နိုင်ပြီဆိုလို့ရှိရင်ဟာဒီยะตะမျိုးခံစားရအောင်ဒီပုဂ္ဂိုလ်ဒီပုဂ္ဂိုလ်တွေကဒီဓမ္မကိုကျင့်လို့ဒီလိုรัตตะဒီခံစားသွားရတယ်ငါလည်းပဲဒီလိုအယတာခံစားနေအောင်အထုတ်ခြင်းလိုက်တာအထုတ်ခြင်းလိုက်တာဆိုတဲ့စန္ဒဒီတက်လာတဲ့မှန်ပါစန္ဒောဇာယတိဟုတ်လားမှန်ပါအာဘုရားအောင်ဆန်းထုတ်ပတ်တိဖတ်တဲ့ ဘုရားအောင်ဆန်းရထုတ်ပတ်ဒီကိုဖတ်တယ်တစ်ခေါက်တည်းဖတ်ပြေးချာမထားနဲ့အကျဉ်းကြီးဘာမှထပ်ပြီးတော့ဖတ်ထပ်ပါပြီးတော့ဒီဇာအုပ်ရေးတဲ့လူကဘာကိုဆိုလိုတာလဲဆုံးသွားတဲ့ကဖော်ထုတ်လိုက်မှန်ပါဩအသက်စွန့်ပြီးတော့တန်းပြီးအတွက်ဆောင်ရွက်သွားတယ်ဟဲ့ဒါလောက်နဲ့ပြီးမနေစေနဲ့ဒီပုဂ္ဂိုလ်ဒီတန်းပြီးအတွက်ဒီလိုဆောင်ရွက်သွားရင် သူဆောင်ရွက်လို့ထားရခဲ့တဲ့ဒီတိုင်းပြည်ကြီးကဒုပခုံးပေါ်ရောက်နေပြီတို့လည်းပဲဒီလိုဆောင်ရွက်ရမယ်လုံးမလားမှန်ပါဗျာဆောင်ရွက်ခြင်းလိုက်တာသံတော်ဇာယတိဒါတွန်းကျော်ကြီးမှန်ပါဆံတော်ဆန္ဒဟာဇာယတိဖြစ်လာရမယ်ငါဒီလိုဖြစ်ခြင်းလိုက်တာတိုင်းပြည်အတွက်စွန်းစွန်းတမောင်ဆောင်ရွက်နေတဲ့ဒီလိုပုဂ္ဂိုလ်ကောင်းတယောက်ဖြစ်ခြင်းလိုက်တာတိုင်းပြည်ဘက်ကကြည့်ရင် သာသနာတော်ဘက်ကကြည့်လိုက်ပြန်တော့လည်းပဲရှင်သာရိပုတ္တရာအကြောင်းကိုဖတ်မယ်ရှင်အာနန္ဒအကြောင်းကိုဖတ်မယ်ဖတ်ရင်ဖတ်ရင်နဲ့ရှင်သာရိပုတ္တရာမထေရကြီးရဲ့ပညာဂုဏ်ကြီးကိုကြည်ညိုပြီးတော့ဒီပုဂ္ဂိုလ်ကြီးတို့ဖြစ်ခြင်းလိုက်တာဟုတ်ပါလားမှန်ပါရှင်အာနန္ဒမထေသူမြတ်ရဲ့ဘုဟုတ္တဣဒ္ဓတေကိုကြည်ပြီးတော့ဒီလိုဣဒ္ဓတေဘွယ်သူခံတဲ့ပုဂ္ဂိုလ်ကောင်
ဟိုမကောင်းတဲ့ပုဂ္ဂိုလ်တွေဖိန်ကြတော့သံတော်ဇာတိမလုပ်နဲ့အဲ့ဒါကြတော့မှန်ပါဘာဒေဝဒတ်တို့ဇာတသတို့ကြတော့မင်းငါပြုရှင်လိုက်တာတော့မလုပ်နဲ့မလုပ်ပါဗျာဟဲ့သံတကရွေးအောင်တော့မှန်ပါဗျာဒီလိုပုဂ္ဂိုလ်ကြီးတွေရဲ့ဘဝမျိုးငါမဖြစ်ရရင်ကောင်းလေစွာတကားမဖြစ်အောင်ရှောင်မယ်ဟဲ့ဆိုတဲ့ဒီလိုဇန္ဒမျိုးတော့ဖြစ်ရမှာမှန်ပါဗျာဒီလိုမဟုတ်လားမှန်ပါအဲ့ဒါကနိခမဇန္ဒနိခမဇန္ဒဟုတ်လားမှန်ပါနိခမိဇာတယာလွတ်မြောက်အောင်လွတ်မြောက်ခြင်းတယ်ဆိုတဲ့ဇန္ဒတွေနိခမိဇာတယာဓမ္မနိဇန်တဲ့ခန္တီယသတ္တိသံတော်ဇာတိဓမ္မနိဇန်တဲ့ခန္တီယအဲ့ဒီလိလနိသက်တဲ့ဓမ္မတွေကိုအဖာမထတဲ့လိလချင်းဖြင့်သံတော်သန္တသည်ဇာယတိဖြစ်လာရမယ်သာရိပုတ္တလိုဖြစ်ခြင်းနဲ့ရှင်မောကလန်လိုဖြစ်ခြင်းနဲ့အရှင်အာနန္ဒမတေသူတို့သူမြတ်တို့လိုဖြစ်ခြင်းပါတယ်ခုံစုတ်တရာတို့လိုဖြစ်ခြင်းနဲ့ဗရာစာရိတို့လိုဖြစ်ခြင်းနဲ့ဗရာစာရိကဝီနီးဆောင်ဣရတေယဓမ္မကြီးပြမှန်ပါဗျာခုံစုတ်တရာကတရားဟောကောင်းတဲ့ဓမ္မကြီးဓမ္မဒိန်နာတို့လည်းပဲတရားဟောကောင်းမို့လားမှန်ပါအေးသံတော်ဇာတိဖြစ်ခြင်းနဲ့ဖြစ်ခြင်းနဲ့သံတော်ကိုနာနာမွေအဲ့ဒီသံတော်နဲ့ကိုယ်စိတ်ကိုထက်ခါတက်ခါတွန်းပေးရဒီသံတော်လေးတစ်ခါဖြစ်လာရင်မပြောက်ပြက်စေနဲ့ထက်ခါတက်ခါမွေးပြီးတော့ဒီသံတော်ကိုကိုယ်နှလုံးသားထဲကနေပြီးတော့ကြီးထွားကြီးထွားလာအောင်ထက်ခါတက်ခါတွန်းပေးရဟုတ်လားမှန်ပါဗျာသန္ဓာကိုကြီးထွားလာအောင်တွန်းပေးလဲတော့ဒီသန္ဓာတွေအားကြီးလာပြီဆိုရင်ပဋ္ဌာန်းစကားနဲ့ပြောရင်သန္ဓာဓိပတိမှန်ပါဗျာ။ဒါပါလေ။သန္ဓာဓိပတိပါဗျာ။သန္ဓာဟာဓိပတိတက်လာပြီဆိုရင်ဒီပုဂ္ဂိုလ်ဟာကြည့်သန္ဓာဇာတောဥဒ္ဒဟတိသန္ဓာဇာတောသန္ဓာတွေဖြစ်လာတယ်ဆိုတဲ့သူပုဂ္ဂိုလ်သည်ဥဒ္ဒဟတိစတင်၍အာထုပ်ပါလေတော့၏။စံတဖြစ်လာရင်လုပ်ငန်းစပြီ
ဆန္ဒဖြစ်လာရင်လူမသာပါဗျာဆန္ဒမှာမဖြစ်ရင်ဘာလုံးငန်းမှာမစားပါမှန်ပါဗျာဟုတ်သူတာသမားရဲ့တပိပိတုတ်တက်လာဘူးเนาะမှန်ပါဗျာဩဇဟတိစတင်၍အားထုတ်လေပြီဆန္ဒတွေဖြစ်လာပြီဆန္ဒဒီပတိအဓိပတိတက်လာပြီဆိုတဲ့ဆန္ဒကကျေးဇူးများလိုက်တာဟောဝိရိယနောက်နာကအဓိပတိမှန်ပါအဓိပတိမတ္တသေးတဲ့ဝရိယက စတဲ့အထုတ်ရုံပဲအဓိပတိတက်ပြီးဆိုတဲ့ဝရိယကြတော့အသေးအလဲကိုအလုတ်လုပ်တယ်မှန်ပါဩဇာဟောအထုတ်ခြင်းဒီဇာယတိဖြစ်လာလေတော့ဤဩဇာဟန်တော်အထုတ်ပြန်တော်လည်းပဲဩဇာဟန်တော်အထုတ်ပြန်တော်လည်းပဲတုလည်းယတိချင်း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 နှိုင်းနှိုင်းချင်းချင်းအထုတ်ကြပြန်တော့အထုတ်ကြလေတော့ဤတုလည်းယတိချိန်စပြီးတော့အထုတ်တယ် အာထုတ်ပြန်တော့လည်းပဲရမ်းပြီးတော့အာထုတ်တာမျိုးမဟုတ်ဘူးချိန်ချင်းဆဆအာထုတ်တယ်ချင်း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 မှန်ပါဗျာညာဝင်လာတဲ့သဘောပြောတာမှန်ပါဗျာခုနအဓိပတိလေးပါးမှာဝီမန်သဆန္ဒစိတ်ဓာတ်ကိုခဏထဆန္ဒဝရိယဝီမန်သဟုတ်လားမှန်ပါဆန္ဒကဖတ်ရင်ဖတ်ရင်နဲ့ဖြစ်ခြင်းနဲ့ဖြစ်ခြင်းနဲ့ဖြစ်ခြင်းနဲ့ဆန္ဒတယ်မှန်ပါအဓိပတိတက်ဘလို့ပြင်းထန်စွာဖြစ်ခြင်းန
ဖြစ်ခြင်းလိုက်တာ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 ဖြစ်ခြင်းနဲ့စိတ်ကိုတကာတဲ့ခေါင်းမမတော်ဟာတင်းလို့ရင်းနဲ့နောက်ကြတော့ဥဒ္ဓါဟာအထုတ်လာတော့ဝရိယဝင်လာတယ်ဝရိယဒီပရိဟုတ်လားအဲ့ဒီဝရိယသည်ညံကင်းတဲ့ဝရိယမျိုးမဖြစ်တော့ဘူးဘုဒ္ဓတာသမားကမှန်ပါဘုဒ္ဓတာကင်းနေရင်တော့ညံကင်းတဲ့ဝရိယညံမပါဘူးဒီဝရိယမှာ ဘုဒ္ဓတာနဲ့ပြည့်စုံထားတယ်လို့ညာသူရဲ့ကြိုးပမ်းမှုတွေဟာဝိရိယတဲမှာဗာနဲ့တွဲထားလဲအသိဉာဏ်ပညာနဲ့တွဲထားတယ်မဟုတ်လားတွဲထားပါဗျာထဲလိုက်အဓိပတိတေကိုတလို့ဝီမန္တာဓိပတိဘာပါလိမ့်ဝီမန္တာဓိပတိပါဗျာစုံစုံဆန်းဆန်းစီစီစစ်စစ်နှိုင်းနှိုင်းချင်းချင်းအလုပ်လုပ်ကြရတယ်မှန်ပါဗျာဘုဒ္ဓတာများလာရဲ့ ဘုဒ္ဓတာများတော့လှုပ်တော့လှုပ်တာပဲဟိုတုံးတိုက်တဲ့ဂန်းတိုက်တဲ့နင်းကန်ချိုက်တာမတော်မှာမပါဘူးယောဟုတ်လားမှန်ပါဗျာခံလိုက်ရတဲ့လူကတော့မသက်သာဘူးသူမားတာတော့လွယ်လွယ်ပဲမှန်ပါနိုင်နိုင်ချင်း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 လှုပ်တဲ့ပုဂ္ဂိုလ်ကြတော့မားလည်းပဲအလွန်ကြုံကြီးမှမှာဘူးပေါ့ဗျာမှန်ပါဗျာအသိဉာဏ်နဲ့ရှင်ပြီးတော့မှားယွင်းမှုဟာသက်သာဉာဏ်ကင်းတဲ့ပုဂ္ဂိုလ်ရဲ့မှ
ดูเลยยันดอฉิ่งๆฉิ่งๆญาณปัญญาในศีลเนี่ยวิมานตาดิบิบาวนาได้โทปกโกติบัดดะหะดีอัตถุตะลงงามาสนิทจาอยู่ตัวบาเปอีวิมานตาดิบิวิญญ์ทุอัตถุตะลงงามหาสนิทจาอัตถุหมู่ဖြစ်နေပြီบัดดะหะดิเป็นตันซออัตถุหมู่หาวิมานตาเนี่ยด้วยတော့သိပြီးတော့สู้ๆไส้ๆทีๆยောက်ๆဖြစ်လာတယ်မှန်ပါဗျာဟုတ်လား ดุลยันโดปะระหิดุลยันโดฉิ่งๆๆๆจันจูก็อัตถุเดสรตุปุคคโกติปะระหะดิปิญญ์ทันตังญาณเนี่ยရှင်ပြီးတော့စိတ်ဆိုင်စူးစူးအာထုတ်၍နေပါပေ၏ปะระหันโดญาณเนี่ยရှင်ပြီးတော့อาထုံနေတဲ့တို့ဘုသူတ္တပညာရှင်သည်กายေနာနာမกายဖြင့်ปรมัตถะသစ္စံปรมัตถะသစ္စာကိုသိစီကြောတိမျက်မှောက်ပြုနိုင်ပါပေတော့၏ ညာနဲ့ချိန်ပြီးတော့အတုတဲ့တို့ပုဂ္ဂိုလ်ဒီပရမတ္ထသစ္စာကိုမျက်မှောက်ပြုနိုင်ပြီညာနဲ့ချိန်ဆပြီးတော့အလုလုတဲ့ဘုသူတ္တပညာရှင်ဒီပရမတ္ထသစ္စာကိုမျက်မှောက်ပြုနိုင်ပါပေတော့ဤပရမတ္ထသစ္စာအယပြောပြောရင်အမှန်တရားမှန်ပါညာနဲ့ချိန်လို့တဲ့ပုဂ္ဂိုလ်ဒီအမှန်တရားကိုတကယ်ရတော့မှန်ပါဗျာညာမပါဘဲနဲ့ဝရိယနဲ့သက်သက်ကြိုးပမ်းတဲ့ပုဂ္ဂိုလ်ဒီအမှန်တရားရဖို့မလွယ
มาเปลี่ยนมีซอยตูมาดาดอลุละเว้ยขันยะเดลูรอมตะตาบุมะมาครับสารตะจีมาบีซอรอพะยะด้อมมานะขณะเลมอล่ะมะมาครับอุมาเผยจี้รอตีตั้วบีมะมาครับเทวดาจีก็แลเมียนๆรอมาบาบีโลเปล่าไล่ดาพะยะรอต้งจินขันยะเดดูลุดามะมาครับเนาะเอ้ได้จ้ะญานะมะชินโลมาบีญานะมะชินเว้ยเนี่ยอ้าทุโลมาบีซอเดปกโกเรยะมายุนเจกโกขันซ้ายะเดปกโกดิมะตะตาบุ ได้ยาวญานะရှင်ပြီးတော့အထုတ်ရမယ်ဘုသူတ္တ
ဘုဒ္ဓဓမ္မရဲ့လုံငန်းဟာကျက်ပါတယ်နောက်တခါပညာယာတိဝိဇ္ဇာပညာယာပညာဖြင့်လည်းဒီဝိဇ္ဇာထိုးထွင်းသည်မြင်ပြီးတော့ပရမတ္ထသစ္စံပရမတ္ထသစ္စာကိုပတ္တတိကောင်းစွာမှတ်သွေသိမြင်နိုင်ပါပြီတော့ဤပညာနဲ့ပရမတ္ထသစ္စာကိုထိုးထွင်းပြီးတော့သိမြင်နိုင်ပြီအယံပုဂ္ဂလောဤကဲ့သို့သောပုဂ္ဂိုလ်မျိုးကိုမှဘုဒ္ဓတော်ဒီဘုဒ္ဓတမင်္ဂလာနဲ့ပြည့်စုံတဲ့ပုဂ္ဂိုလ
ဘုဒ္ဓမင်္ဂလာအတွက်ဘုရားတို့ပြည်သားများဒီလိုနားလေမှန်ပါဗျာရသော်ဘုရားရှင်ကိုရောမြတ်ရဲ့သာသနာမှာလောကုတ္တရာနေကပြောကြဆိုဆိုရင်အရှင်အာနန္ဒမထေရ်ဘုဒ္ဓဣဒတေရတဲ့ပုဂ္ဂိုလ်နော်မှန်ပါဗျာဘုဒ္ဓဣဒတေရှင်အာနန္ဒကဣဒတေ၅ဌံရတဲ့ဣဒတေ၅မြို့ရတဲ့အထက်မှာဘုဒ္ဓဣဒတေကိုရှင်အာနန္ဒရ ဣဒေကံဘိကိမမသာဝကံဘုသူတနာဘိကုဏယရိဒံအာနန္ဒဣကဝေယဟံတော်မြာအိုချေသာတော်မမယရိဒံယောယံအာနန္ဒောအချင်းအာနန္ဒဆိုတဲ့မတေသူမြတ်သည့်အတ္တိရှိပါပေ၏ဧတံဧသောအာနန္ဒောတို့အာနန္ဒမတေသူမြတ်သည့်မမငါပြည့်ရှင်ယသာဝကအနန္တပိဖြစ်ကြကုန်သောဘုသူတနံဘုသူတံများတော်မူကြကုန်သောဘိကုဏယဟံတော်တို့တွင် ဧကံဧကောအမြတ်ဆုံးအတော်ဆုံးအသာဆုံးပုဂ္ဂိုလ်သည်ဟောဒီဖြစ်ပါပေ၏ဣတိသောဘဂဝါဘုရားရှင်သည်အတ္တမန္တအာနန္ဒရှင်အာနန္ဒပတိသူများကိုဘုဒ္ဓတာဣဒတေကဓာဏိအကြံအမြင်များတယ်နေရာအတော်ဆုံးပဲဆိုတဲ့ဣဒတေရာထုနိုင်ထပ်ပင်သည်ကောင်းစွာမှတ်သွေချီးမြောက်တော်မူခဲ့ပါပေသတည်းအာမင်အာမင်ဘုရားရှင်အာနန္ဒရဲ့ဘုဒ္ဓတာဣဒတေက တည့်ရင်အပြင်ဆိုရမယ်ဆိုရင်ဤကေငန်းရစလုံးကိုအကုန်လုံးကျွမ်းကျင်နိုင်နေနေတာကြောင့်ဘုသူတ္တဣဒတိပိတာမှန်ပါဗျာရှင်သာရိပုတ္တရာမထေရကြီးပညာတော်တယ်ဆိုတဲ့ဣဒတိရပေမဲ့ဘုသူတ္တဣဒတိကြတော့မရဘူးမှန်ပါဗျာအတုသဖြင့်အရှင်သာရိပုတ္တရာမထေရကြီးနဲ့နဲတဲ့ဂံဗီရဉဏ်ကိုပိုင်တဲ့ဉဏ်ပညာရှင်ဂံဗီရဉဏ်ရှင် အဘိဓမ္မာအယံမှာအလွန်ကျွမ်းကျင်နိုင်တဲ့ကံပိဒဉ္ဇင်မှန်ပါဒါကြောင့်ပညာဣဒတဲ့အရှင်အာနန္ဒကတော့သုတ်ရုပ်ဝိနည်းရောဘိဓမ္မာရောအကုန်လုံးရှင်သာရိပုတ္တရာလောက်နဲ့နဲ့တဲ့ဉဏ်ကိုမရပေမဲ့ဤကေငါးရစလုံးဟာရှင်အာနန္ဒရဲ့နှလုံးထဲရောက်နေတယ်မှန်ပါဗျာဘုရားဟောသမျှရှင်အာနန္ဒမကြမ်းဘူးတာဘာမှမရှိမှန်ပါဟုတ်လား သူကဗျာဒံလှုပ်ကျွေးမယ်လို့စုခံကြတဲ့ကိုကပဲစုလေးပါခံစုလေးပါတဲ့မှာခံစုတပါးဟာမြတ်စွာဘုရားသည်အရှင်အာနန္ဒမထေရ်မြတ်ရဲ့မြက်ွယ်မှာတရားများဟောခဲ့မယ်ဆိုရင်မြက်ွယ်မှာဘယ်တရားကိုပဲဟောပြန်လာတော့အခါမှာတဲ့မြက်ွယ်ဟောခဲ့တဲ့တို့တရားတွေကိုမြတ်စွာဘုရားကအရှင်အာနန္ဒကိုအကုန်လုံးပြန်ဟောပေးရမယ်တောင်းပန်ထားတယ် ခံစုလေးပါးထဲမှာအဲ့ဒီတဆုသူတောင်းတာမှန်ပါဘုသူတာကိုဘယ်လောက်လိုလားတယ်ဆိုတာเนาะမှန်ပါဗျာရှင်အာနန္ဒတရားဟောမြတ်စွာဘုရားတရားဟောသွားတယ်ရှင်အာနန္ဒသည်အခါတိုင်းမပါဘူးမှန်ပါဒါပေမဲ့တရားဟောပြီလို့ပြန်လာကြောက်ရွံ့ရင်ရှင်အာနန္ဒကလှုပ်ကြွေးပြုစုတော့ဟောမှာဟောခဲ့တဲ့တရားကိုအကုန်လုံးဘုရားကရှင်အာနန္ဒပြန်ဟောလိုက်တာမှန်ပါရှင်အာနန္ဒနှုတ်ထဲနှလုံးထဲအကုန်ထည့်ပြီးသ
ရကားတွေဘုရားရှင်ကိုရောမြတ်ကအကျေဟောရှင်အနန္ဒကလိုရင်းအချင်းချုပ်မှတိလိုဗျာမှန်ပါဗျာနော်အဲ့ဒါကြောင့်ရှင်အနန္ဒသည်ဘုရားကအကျေကြီးဟောခဲ့တာကိုလည်းလိုရင်းမိအောင်မှတ်တတ်တယ်ကျင်းကျင်းမာတိကာလောက်ဆင်ပြောလိုက်ရင်လည်းပဲဒီပဲချက်ပြီးတော့စဉ်းစားတတ်တယ်ရှင်အနန္ဒသည်ဒါကြောင့်ဘုဒ္ဓတာဣဒတေကိုရပါတယ်တဲ့ဟုတ်လား အဲ့ဒီလိုဘုဒ္ဓတာပညာရှင်များတွေ့ရတာဟာလည်းပဲမင်္ဂလာတစ်မျိုးပဲဗျမှန်ပါဗျာဒီတော့အရှင်အာနန္ဒမထေသူမြတ်ရဲ့ဣစရိယဓမ္မ၄ပါးရှိမှန်ပါအံ့ဩပေါ်ရာ၄ချက်ဘုန်းကြီးတို့ပရိသတ်ပြောအောင်ဘုရားရှင်ကိုရောမြတ်ပရိနိဗ္ဗာန်ဆံလူလူအချိန်ကလေးရှင်အာနန္ဒမထေကအကြောင်းလေးတစ်ခုတည်းသွားပြီးတော့
แต่ก็ไม่ต้องเชื่อเรื่องกวนกูสวยฮิลิโคบิดอ่ะเช่นอันนั้นงูนี่จะสุราลิแม่มาเอริจีไปยังเชียงอ่ะเช่นอันนั้นได้ขอเลยเดี๋ยวเชิดอันนั้นได้ขอเลยดูน้ำชิบตั้งอารมณ์ดูกับเช่นอันนั้นได้จังบ่าวตัวงูนี่บาดเจ็บยาตัวขอเลยเชียงอันนั้นมาดีชิมเอาอย่างเชิดอันนั้นได้เป็นเจ้างูยาดเลยแต่ไปฮิบิเยฮิมันได้ไปนานาบ่าววินาบ่าวเอริมาตัวกันยิ่งยงเดียดีฮอบาดีเด จะอาเจจ้าเจนเอาสงเสริมยาบูดาพูนละจันยงฮัลโหลการท่ากรุชาวาเมกูยาการท่ากรุสาวาเมจันยีเรบกุมยาเนาะโอ้ยนี่เราดีกว่ากรุด้วยชาวาเมฮัลโหลเอริโลจีอันนั้นเราพยายามที่จะกัดมีอาสวาบิโอบิดอชีอันนั้นเนี่ยกงจีสุดีกูเลยมีอาสวาบิโอบิดอมา ชีอันนันดาบัดดีดูมีมาอันโอ้บ่อยาเลวาสีนี่เด้ลูกชีอันนันดาเลต้าอย่าเลต้าจังสิเทตัวกันยิ่งยันยิ่งจังมีสอบยากจังผันเบี้ยวละชีอันนันดาบัดดีดูมีเยสิยิ่งจังยันยิ่งจังจังกูเจ้าน่ะมาหูได้จังเบี้ยวเลยลูกมาด้วยเนี่ยโอ้ไงยี่ดอสิดีเสียนี่เลยท่า ยิ่งจะเอาเงาไปลุลุบโยยาบ้าเลยฮัลโหลแม่มาคงจีสุดีกูเปล่าเลยลูกชิ้นยังสิขาดฉันตาเดียบมาแม่มาลูกเดียวยังคงจีสุดีมาเปล่าเลยยังอาริบาริเต้บิดวันตาลาละแม่มาเอร่าจะเชิดอันนั้นนะเชิดอันนั้นได้งาพิจิตรมีอะไรก็ลูกจุ๊กเกเรไม่ได้กายกันไม่ได้วิจิกันไม่ได้มโนกันเลยลูกจุ๊กเกเร เมื่อใดก็ยังเมื่อใดวันใดก็เมื่อใดมโนกันเลยลูกจุ๊กเกเรได้ยังมีอาสวาสีนี่เกเรเชิดอันนั้นได้งาพิจิตรกูรู้มีดังอ่ะตัวดับบารีเมียนผู้ยังกูอยากทักเกเรอยากทำบิดตัวดับบารีเมียนผู้ยังกูเอเชกันบิดอ่ะคิดบังหอยดีอันนั้นวัวสุดเลยสกายยาพิมมาจากเงาตัวกิ่งวายนับเป็นองค์เจ้าอันนั้นจีจันจูกูอัดถูกบาลีได้ดง พี่เรามาพยายามจิงกรรมยังกันเจตอันนั้นมาอังโอ้เวียดียาลีวาสีเดสุบิดอไปกุยยันดอมยาโอเจตัดอไปกุยยันดอมยาโอเจตัดอตาสีเกยุไปกุบริตายังบริตาดีอันนั้นอันนั้นก็เสือบัดเดงกันบริตาดนายาผู้มีบุญยังเสือบัดเดงกันมาดีเกยุชิงกันมีเกยดีพิพานยาอัม ดาดานีนาดาอาดามานาฮอริดาบริดาดูเบกุบริดาดีดาดานีนาเชื่ออันนั้นมาดีมีกูผู้มีญาโยมเพียงตาเลมอาดามานาเนตัยชวนลังอายังวันตาจัดดีฮอดีพีเบกุบริดายาฮันดอรุเชื่ออันนั้นดาวูผู้ด้วยเจนได้สบิดอชิงกัจจเดชื่ออันนั้นมาดีมีกูผู้ด้วยจิโลชิงกัจจเดยาฮันบริดาดี ชีอันนั้นกูผู้ยามโยยาด้วยจงยาโยนเป็นอะไรยังอาดามันนาฮอดีนิดเดียวชวนลังอายังวันตาตัวจัดดีฮอดีพี่ชีอันนั้นกูผู้ยิ่งลุผู้ยิ่งลุยาฮันนี่ละชีอันนั้นกูผู้เลยยาบีเลสุจอยสิทธิอายาบีดอจีนนัดตัวจัดเดชีอันนั้นกูผู้ยาเอาหน้าเดียฮันดอรีผู้ด้วยยาตัวอาคามา ผู้ใหญ่เลี้ยงผู้ใหญ่จิ้มไม่สิ่งใดอันใหญ่จิ้นนั่นดอกมุจจาบีพะจงโอ้โหดูตาคงยิ่งชอบแม่มาฮัลโหลแม่มานี่เก่งอะไรปีนี้ก็ต้องบอกว่าไม่น่าจะได้ยันสิ่งใดปกุยดูผู้เลี้ยงผู้เลี้ยงสิ่งใดมาเด็กอะไรบีบีดูอายาตัวแม่มาฮัลโหลแต่ตอนนี้น่าจะอาดามันเอาดีอันโอ้เวียจะคุ ฮัลโหลเอริอันโอ้บอยาสกาวูโตเตบิดอลีเนสิจิงาตาสีโตดัดดัดดัมันดีดีดีตาสีอันนันโดดัดดัดดัมันดีดีดีอันนันโดอันนันมาดีมีดีตาสีเกวิดัดดัดดูบริษัทเนดัมันดียาโกดีดีดีโฮมยาโฮเกบามูกาเอเกวิชิอันนันมาดีดูมีดีอาฟูคันยงเนมาบีบาเบเน แต่ยามยาฮอลัยเมโซยิงบาดีเดน่าบิดาอาดามันนาฮอดีตาบริดาดูชีอันนันได้แต่ยานาจายาเดบริดาดีบาดีเดน่าเปียวเลยเดสกัดังจายาเดอด้วยจังอาดามันนั้นนิดเดียวชวนลังอายังวันตาจัดดีฮอดีพี่ชีอันนันได้เนื้อดูยาเด็กข้ามาวันตาบุกนั้นมีอยู่ตัว
ဘုဒ္ဓတမြားလိုက်တဲ့ပုဂ္ဂိုလ်ဖူးပြီးတော့ဝမ်းသာသွားကြတယ်အားရသွားကြတယ်တစ်ချက်ရှင်အာနန္ဒကအဖူးခံယူနဲ့မပြီးဘူးတရားစကားများဟောလိုက်အောင်မယ်ဆိုရင်ရှင်အာနန္ဒမရိသူမြတ်ရဲ့ဟောပြောသောစကားနာကြရတဲ့ဒုပရိသတ်သည်ဒီတရားစကားနာရယုံနေပဲအားရဝမ်းသာသွားကြပြန်ပြီဂျိနတ်သွားကြပြီတဲ့မှန်ပါဘုရားဖူးရယုံနေလေပဲဝမ်းမြောက်ကြတယ် တရားစကားနာကြရတဲ့အခါမှာလည်းပဲဝမ်းမြောက်ကြတယ်ရှင်အာနန္ဒရဲ့အံ့ဩပွဲเนาะမှန်ပါဗျာဘာကြောင့်လဲဆိုရင်ဘုသူတ္တမြတ်လို့ဟုတ်လားမှန်ပါဗျာနောက်ပြီးတော့ကြည့်ဟုတ်အတ္တဝသဘေကုပရိသဟောတိတာပရိသတို့ယဟံပရိသသည်အတ္တဝဖူးရတာနာရတာမယောင်ရဲ့မတင်းတိန်နှိမ်ကြသည်သာလင်ဟောတိဖြစ်၏ ရှင်အာနန္ဒဖူးရတာဝါကိုမဝနိုင်ဘူးသူပြောတဲ့စကားလုံးနေနာကြရတာရှင်အာနန္ဒမတည်ကြီးဟောတဲ့တရားစကားနာကြရတာအာမယတင့်မတည်နေကြဘူးဘူးလို့လည်းမဝနာလို့လည်းမဝဖြစ်ကြတဲ့မှန်ပါဘိက္ခုပရိသဟာမခွာဘူးအနာကနေရှင်အာနန္ဒပဝန်းကျင်ကနေယဟံပရိသဟာအာမယနိုင်ကြလို့ဆိုဝိုင်းပြီးတော့ငေးကြည့်ပြီးတော့ထိုင်နေကြမှန်ပါဟုတ်လားမှန်ပါအဲ့ဒီလိုအာမယလို့ဘူးလို့မယဝနာလို့မဝ အာမယနိုင်လို့ငေးပြီးတော့ထိုင်ကြည့်နေတဲ့ယဟံပရိသကိုရှင်အာနန္ဒကဗာမျက်ဆက်ပြောသေးတုံးဆိုတော့အတာကောအာယသမအာနန္ဒတုံနှီးအဟောသည်ကောင်းလိုက်ပုံကအတာကောဒုက္ကနာယသမအာနန္ဒရှင်အာနန္ဒမတေသူမြတ်သည်တုံနှီးမဆိုးတိတ်တိတ်စိတ်စိတ်နေလိုက်သည်ဟောတိဖြစ်၏ ဟောဗုဒ္ဓဝန်တော့ဟောလိုက်တယ်เนาะမှန်ပါဟောလည်းပြီးရောအာမယသေးပါဘူးဆိုပြီးတော့မခွာဘဲနဲ့ထိုင်ကြည့်နေတဲ့ပရိသတ်ကိုရှင်အာနန္ဒကဗာဆက်ပြောသေးလားမှန်ပါဆက်မပြောတော့ပါဗျာတုံနီအဟောသည်တိတ်တိတ်ပဲနေလိုက်တော့တယ်ဒါလည်းအံ့ဩစရာဂုံကြီးပဲမှန်ပါအာမယလို့မခွာဘူးဆိုတာကိုဆက်ဟောနေရသေးဘူးမရှိတော့မှာပေါ့ဗျာမှန်ပါဟုတ်တယ်မလားဘယ်ခွာတော့မလဲဒီပရိသတ်ဟာ အဲ့တော့အကောင်းဆုံးကတော့ဒီလူတွေသွားစေခြင်းရင်မပြောဘဲနဲ့ငြိမ်းပြီးတော့ထိုင်နေတာအကောင်းဆုံးမှန်ပါကောင်းနေရှင်အာနန္ဒရဲ့ကြင်ထုံဘုန်းကြီးတို့ကတော့မှတ်ထားတယ်မှန်ပါဟုတ်လားဒါအောဘွေရတည်တဲ့မှန်ပါနောက်တစ်ခုဘေခုပရိသပြောပြရင်ဘေခုနီပရိသကြတော့ဘုန်းကြီးတို့ကလွယ်သွားပြီပါဠိထရုပ်ဆရာလည်းမလိုဘူးပရိသ၄မျိုးကဒီလိုဖြစ်နေတာကိုအံ့ဩဖော်ရလေးချက်လို့ဆိုတာပါ ဘိက္ခုပရိသတ်ဒီရှင်အာနန္ဒနဲ့ဖူးရရင်ဝမ်းမြောက်ကြည်နူးကြတယ်ရှင်အာနန္ဒဟောပြောသောစကားနာကြရရင်ဝမ်းမြောက်ကြည်နူးကြတယ်ဖူးရနာရပြီအာမယလိုအနာကမခွာနိုင်ဘဲနဲ့ဖြစ်နေကြတော့ရှင်အာနန္ဒကတိတ်တေကလေးငြင်းနေလိုက်တယ်အော်တို့စကားမပြောချင်တော့ဘူးသွားစေခြင်းပြီဆိုတဲ့အတိပဲအလိုက်သိတဲ့တန်ဃာတော်တွေကအကုန်ထသွားကြတယ်အလိုက်မသိသေးရင်လည်းဆက်ထိုင်နေကြသေးတာပေါ့လား ဘိက္ခုပရိသဘိက္ခုပရိသကိုပြောပြီးရင်ဘိက္ခုနီပရိသဥပါဒကပရိသဥပါသီကပရိသကျန်တဲ့ပရိသဘယ်နှပါ့လဲသုံးပါပါခင်ဗျာယဟံပရိသကဒီလိုဆိုရင်ယဟံမပရိသလည်းဒီတိုင်းဒဂယောက်ျားပရိသကလည်းဒီအတိုင်းဒဂမပရိသကလည်းဒီအတိုင်းတဲ့ဒီအတိုင်းနေမှာ အထာခောထွာကကြတော့အာယသမအာနန္ဒတုံဒီအဟောသည်ကောင်းတယ်ဟုတ်လားမှန်ပါပါသစေအကေယျဥပါတိကပရိသဒဂမပရိသသည်အာယသမန္တအာနန္ဒရှင်အာနန္ဒကောသမန္တအာနန္ဒရှင်အာနန္ဒကိုဒသနာယဖူးမြင်မှုရာဥပါသင်္ကမတိချင်းကခဲ့သည်ဖြစ်ပါညာအာနောက်ဆုံးပရိသပါဠိရွတ်လိုက် ချင်းကခဲ့သည်ဖြစ်ပါညာဒသနေနာဘိဖူးမြင်ကြယုံများဖြင့်လည်းပဲအာဓမ္မနနိသက်ရှင်လံအယံဝန်သာကြသည်ဟောတိဖြစ်၏အမျိုးသမီးပရိသတ်ဆိုက်ရောက်လာကြပြန်တော့လည်းပဲရှင်အာနန္ဒဖူးခြင်းနဲ့ဖူးခြင်းနဲ့ဖူးရပြန်တော့ဝန်သာကြတယ်သစေအကေမြာသမအာနန္ဒရှင်အာနန္ဒမတေသူမြတ်သည်တတ္တတို့ပရိသတ်နဲ့ဓမ္မတရားကိုဘာသတိဟောခဲ့သည်ဖြစ်ပါညာအံ ရှင်အာနန္ဒမတေသည်ကေဝိမြတရားဟောခဲ့မယ်ဆိုပြန်တော့လည်းပဲ
Padi dina bida ada mana hodi tabri tado bri tadi padi dina. Ho ada jaga naja jayum ya bi ada mana ne dasyulang ayang wanda jadi hodi bi. Ho de daya naya biano lebe eri dekama bayi tadi ha. Ayah den ne de dejina de wam yau jade. Ho de daya baja wam yau dale surab jo jamlo. Pirga domo nalo. Nige ngaya salo. นั่นลงแท้ๆถ้าတော့ฮ้อไล่တဲ့အခါမှာဆေးရောင်စုံချက်တဲ့ဗကြီးကချာကြီးထောင်ပြတယ်လို့ပဲရှင်အာနန္ဒရဲ့တရားကမှန်ပါဗျာတုတ်တံပေါင်းစုံဝီနိအပြီးဓမ္မအကုန်လုံးဆေးရောင်စုံချက်ပြီးတော့ဟ้อไล่တော့နာရတာတဲ့ရတာရှိကိုဗျာမှန်ပါနော်မှန်ပါဗကြီးဆိုဆေးအယောင်စုံအောင်ချက်တာမဟုတ်လားမှန်ပါချက်ပါဗျာဟာဗကြီးကဆိုအနီဆိုအနီကြီးတကားလုံးသုတ်ထားလို့ပါလား อันนี้อเนจีเฉยดาลุเบยอันนี้ยออเนยออวายอปยาเซยอยองสุอกุ่งเฉยมาดิปจีกะละได้จอศีอานันทะเตยหาอกุโลมวยนอกปิ๊ดตั้นสาเซนฮ้อไลดอศีหยองสุปจีกาจีอเวกะเนเซ้งสุญูณีเดออุจีจี้จาซอเจตตีกะเตชีดอบันติเตนะปิดาอัตตมนะฮ้อดินายะดาอามะยะติมะเต็งไหนจะบุอัตติตาวะตาอุปาทิกะปริตาฮ้อดิไม่ย่องเยจะบุขวาจะ ดีโลแลสุยอศีอานันดาจิตทั้งบงกอดาโคดูแกตุไม่ยอมเยติมะเต็งไหนจะบีผิดนี่ได้อาคามาอาตมะอานันโดศีอานันดามะติตุญะติตุณีมะสู่ติ่ติ่ใส่ๆนี่ไล่ติอหอติผิดบาไปรออีไม่ยอมเยลุฮ้อบ่าวฮ้อบ่าวแลสุยอหอบุติ่ติ่คลีใหญ่นี่ล่ะยอมามาฉันตาเด้อเปียเนาะมามา อิติอิโดอะตมะโดอานันทะตาศีอานันทะมะติตุญะยะอีมานิสัตตาริอิลิมยุโรติอิสริยานิอันอ้อบวยโดติอาบุตานิมะปิสสะภูทุกเกเรตะโบเตยะโดติหอติก้องซวามะทเวผิดอมุยะเลกองตะรีอาลูอาลูอาลูอาเมียอะปิกินเน อภุโตข้องบากุโตตูบวาโลกตันตระนะพยาจีบวาจองปัญญาดีกูตัดจ้วนถาเดพุทธุตตปัญญาရှင်กูผู้หยาตุยยะดาหาปริตะ4မျိုးสะลุงดีผู้หลุมวะนาจะหลุมวะไม่ย่องเยมะเตนไหนไหนเบ้ผิดจะเดอาจารย์อเมญญาเดปัญญาရှင်เย กงอีหรอมามาครับพุทธุตะเน่เดปกุญญาชิงกะยะบีสรจาจากุมณีจีวดีเนียกะถั่วกุปี้จินน่ะมามาครับเนาะมามาเอ้ดีတော့ဘုရားတို့ပရိသတ်များဘုသူတ္တမြားဟာတန်ဖို့ရှိတယ်เนาะမှန်ပါဘုသူတ္တနဲပြီဆိုတော့ပုဂ္ဂိုလ်တို့ကြီးစုနေတဲ့ရက်ွက်ဆိုရင်လည်းပဲတော်တော်ဟာမကြောက်ကိုကြီးရှင်အာနန္ဒာကြတော့ပရိသတ်ဟာဘသူရောက်လာလာမခွာခြင်းကြဘူးမဟုတ်လား ควานินะครับอย่าแท้เลยดีโลเว้ยพุทธุตตะเมียเดดกาจีเตียวหลอดกมาจีเตียวหลอชื่อหินเลยไอ้นี่เนี่ยคลีๆดีตัวดกาลีดีตัวดกมาลีดีตัวอาหุลูจีชิงกะโหดกมาจีกะชิงกะเนี่ยชิงกะโหลสุยงสุยงเนี่ยเมโลเมียนโหลซุยนี่โหลพุทธุตตะเมียเดหิดีดกาจีเมหะพุทธุตตะเมียเดหิตุเมหะเอ๊ะหันจาพุทธุตตะไม่ရှိဘူးဆိုရင်တော့ဘလို့မှလည်းမေးစံမရှိရက်ွက်ကိုတခါတည်း၆ကတ်သွားတာเนาะမှန်ပါဗျာအေးဒီတော့ ชวยปีเสียอุบัติเนี่ยပြောတယ်ပုံလေးတစ်ခုကိုပြောအောင်တခါထွက်လို့ပါဗျာเนาะရှင်ပြီးเสียอุบัติကြီးပြောသွားတယ်ရာဇဝင်ဆရာကြီးชวยปีอุบัติเนี่ยမန္တလေးကပညာရှင်ဘုသူတအလွန်ဆုံးတဲ့ဒုဆရာကြီးဟောပြောပွဲများသွားနားထောင်ရရင်လေကိုကြိုက်တဲ့ဓမင်းပွဲထိုင်စားရမထခြင်းဘူးဆိုတာလိုပဲမှန်ပါရှင်ပြီးเสียอุบัติရဲ့ဟောပြောပွဲနားထောင်ရရင်ခွားကိုမခွာခြင်းဘူး ဟောပြောပဲပြီးလို့သိမ့်တာသွားတယ်ဆရာကြီးနှုံနာကတပည့်တွေဝိုင်းပြီးတော့တခါတည်းငေးပြီးတော့ကြည်နေကြမေတယ်လူကမေဆွေးနေတဲ့လူကဆွေးနေနောက်ကနေမမေးရဲလေငေးပြီးတော့ကြည်ကြရတယ်ရွှေပြည်ဆရာဥပါတယ်ဘုရားတို့ကျေးဇူးရှင်ဒီစကန်းဆိုကြီးနဲ့အလွန်ခင်းတယ်ဒကာဒကာဆိုသကိုင်းပဲရောက်လာဆိုတော့နဲ့မနေ့ကနေပြောလိုက်တာညနေဘိုးချုပ်မှပြန်တော့တာဒါဆိုရင်ဘုသူတာကများတော့ဆိုတော့ကရာဇဝင်ကျောင်းနေတ
ဘုဒ္ဓတမြားတယ်ဆိုတဲ့ပညာရှင်များနဲ့ပတ်သက်လို့ဆရာကြီးပြောသွားတဲ့ပုံကလေးတစ်ခုတက်ကောင်း
No, nabuta malutala. You are the yama de gamaji de yoga, senior later. Magliga de yaute. Neare ingliga, wabuwa dangline. Begilo yamsa. Begilo yamsa de gamaji, darling and a lead the yakonation usually. Begilo doya piana. Babi duga a me. Ba mong beba, ba mong bale. Mong lady well at that, mong liba limia be. Well, I didn't mong lady with Aliga Ginal. Eh, the Kaleja, you shall be the young in it. Beggy look at young Lu, Magoni, a dejamulo, ba mong, Wemalan, and beggy to down ye didn't be the piano. Ain't that a dabby duga a me, mong we bass or busy among a machine, who? Beggy love a busy as she did. Hey, now that mong of Babu head. Say, I'm a gown and I'm a bam, my wemala, who beggy love is ah. Liga Majina, who go there. Ura Benango, the mother, ain't a lady got Gunaga, Wabua dangle, Pepe don't go down. Wabua dangy, Pepe don't go down, go down, kind of loud don't go down, yours will be the beggy lord, let it all. Dying fire than a Kaliga, beggy lord, canna, Lenape, Zucana, Zenaji. Dying fair, Tad a Kali. She got Lewana who stupid or beggy lord, canna. Amiga leve young Magone, Beggy Law, Zajan and Zazo, Lewada, a beauty tributa. Eddie Leja, your digale, Beggy Law, Pelosa. Then you got Lenakuja by Tema. She got Dangua, Babido, Len, Lekunaguga, Zita, Eddie de Beggy Law, a beauty. Lily got Beggy Law, Samlo, Gongli Gani, Gonglin, Tanya, Hubagani, Gila, Devagani, Georgila, Tailing. Job with a hobega and go gila, the vega and go gila. Lenahu yo with a bazana, gajila. Lenahu yo with a bazana, gajido, gonga, goji, dajiga, candy, holuga, maya. Lenahu, babe, shall I met Soviano, the bailo, they got the ZZ to a jar. Mamma. Kaga, your bailo, Zalo, Shifu. Mamma. I may got a do that bailo, beta, bizuda, bibuja, when we check and you can't win it. ကလေးနဲ့အဲ့ဒီမှာပဲကြီးတော်နဲ့တိုင်ကြီးနဲ့ဒုက္ခကိုများနေတယ်စားမဖြစ်ဘူးမှန်ပါတော်တော်လေးကြာရောကလေးကအော်ပြီးတော့ငိုရောအမေအမေကျွန်တော်ပဲကြီးတော်စားမဖြစ်ဘူးအမေကြီးလို့ပါအောင်ဆိုအော်ပြီးတော့ငိုတော့မိဖို့ရောင်းကနေအမေကြီးကတန်းငိုတယ်ဘာမှမဖြစ်တယ်မသိဘူးဆိုပြီးတော့သားစောနဲ့အမေကလည်းမျက်ရည်လဲပြီးတော့ထွက်လာတာမျက်ရည်တွေကဝဲနေတော့ဘာရဲ့လို့အမေကလည်းကောင်းကောင်းမသိဘူးတင်ပါရ
อะยากรเกรออุญญาบอกจุตาลิไปแท้ไตญิวินนี่เดเกยะบออุซอรออาตากะงูอมีกะงูอมีกะงูตากะงูเนี่ยโหมาตะคาเดผิดเนจ่าอะยากะปันเด้งโซเดปุคคูรีวายลาจ่าโหเอริมาอะยาเดกะปันเด้งโซเดปุคคูรีตะคาเดตะเปญญีลาจ่าบาทิยอกาวซียอนี่มาบอล่ะตะเปญญีลาเล่จ่าฮะขาวยิงอิงกะเป้จิรอย้องซ่าเดมุซูมาตามีบาผิดเดมะติบู ดาวอยู่หลูดิไหว้พี่รอฉะละดอหลูตะคาเดซุ้งลิงก็อย่าซุ้มมีจี้ไล่ดออเมก็ถ่ายงูต้ากะเลตัญญีเผยยะตางูเป้จี้หลอดิก็ตะซี้ตะซี้จะเป้จี้หลอจะเลคลีกะงูลิเป้จี้หลอดิเผยจะเลคลีกะงูลิอเมก็เลยไอ้ห่าจี้พี่รองูฮะบาผิดดาตรงสุดรอจุ๊ดต้าใบเทไดญีวะโลลุจะบ่าวอ๋อพี่รออะยะกะหลูจี้ดิก็เฉ่เฉ่ไอ้นี่มาตะคาเดอซี้เว้ถ่ายฮล่ะ ไหว้ละเรหลูดิเฉ่ๆซี้เว้ถ่ายได้ไอ้นี่มาครับดีปยัตนาตี้ได้กิสสะบ่ฮู้คลี้ใบแท้ไต่วินได้กิสสะล้วยๆกุกุเนี่ยบ่ผิดฟูเฉ่ๆก็บ่ดีพั่วซี้เว้ถ่ายหายักกั่วเดะกะหลูจี้ดิไอ้ชื่อมาตะคาเดยุบพ่นซี้เว้ถ่ายมาต้าเนี่ยอมีรอโงโลกุบี้ถ่ายตรุอะดิแมซี้เว้ลุ้ดตบ่าลุ้ยอ่ะมาแลซื่อรอดีคลี้ใบแท้ไต่วินได้กิสสะกุโดเบลุซ่องยะมะแล ไปจี้หลอแลบ่ผิดหยาออคลี้แลอะแท้ช้ําตายาย่าออดีไอ้แลบ่เป็ดซี้ออดาเบลุจันส่งยะมะแลตะคาเดไอ้นี่มาคอมมิชั่นพั่วพี่ดอส่งซ้ํายาปัญญาชื่อดิหรอล่ะโหตุตะอตอเมียเดปัญญาชื่อดิซีเวพั่วพี่ดอส่งซ้ําเนาะอ่าไอ้นี่แมอาจารย์นี่อะเมียวๆไปจาดาบ่ตะหยอดตอปู่กูก็เบ้เนี่ยอาจารย์ไปตรงสรอกเอ้
ဒီကိစ္စအသေးတဲ့ကိစ္စမဟုတ်ဘူးအရေးကြီးတဲ့ကခလေးအသက်မသေးဘူးအရေးကြီးတဲ့ခလေးအသက်မသေးရောပဲလေလို့မလဲပဲကြီးတော့လဲမဖိတ်စေနဲ့ဒါဆင်းရဲသူဆင်းရဲသားတွေပဲကြီးလို့ဓစိခါရွှေနဲ့ဆက်ပြီးတော့တန်ဖိုးကြီးတဲ့အမေတကအကြံကြံနေပြေးနေတော့လားတဲကြောင့်ဒီခလေးအသက်လဲမသေးအောင်အလုံးတန်ဖိုးကြီးတဲ့ပဲကြီးစီလဲမဖိတ်ရအောင်ခလေးခြေထောက်ကနေမြောင်ပြီးတော့ခေါင်းမိုးဖောက်ပြီးတော့
ไอ้ข้าวมูจีปอกตัวเองนะตลอดจะบลูพาไปมั้ยดีจังสิแล้วไม่คันได้หมดแล้วเดียวก็บาเปล่าโดซะดิโลซอจึงต่ายဖြတ်คลีเผ็ดได้ต่ายนี้ก็ออกฉีก็นี่ဖြတ်คลีข้าวหมอก็นี่ဖြတ်ဖြတ်ပြီးတော့มาไอ้ล่ะคลีทุบပြီးတော့มาต่ายเปลี่ยนใส่ต่ายဖြတ်ยังไอ้นี้ปู่ตัวมาบ่อภิผู้ต่ายဖြတ်ได้กิษาเลยแล้วไม่คันได้หมดได้แล้วหลูจีเดียวก็ตะคาจั่นไปเปลี่ยนเลยดิโลซะโลชื่อยังจั่นผ่องจั่นออกพี่ကလေးကိုအောက်ကနေပြီးတော့ဟာလာမြေကြီးချကျမ်းဖော်ပြီးတော့ပဲကြည့်တော့လဲမဖိတ်စီနဲ့တိုင်လဲမဖြတ်နဲ့ကလေးလဲလဲမဖြတ်နဲ့ဟာလာကျမ်းဖော်ပြီးတော့မြေကြီးချမြေကြီးချပြီးတဲ့အခါကျတော့မှတိုင်ချေရင်ကနေမြေကြီးကိုတူးတိုင်ချေရင်ကမြေကြီးတူးပြီးတော့ပါကလေးကိုဟိုးမြေကြီးအောက်တွင်းနေကနေပဲကြည့်တော့ဒဇီးမှမဖိတ်အောင်ဆွဲထုတ်ရမှာတယောက်ကကြာညာပေးတယ်ဘာဖြစ်ဘူးအဲ့ဒီအကြံဉာဏ်လဲမကောင်းသေးဘူးမြေကြီးတူးရင်တူးရင်လည်းကလေးမြေကြီးတဲ့ကြဘယ်လိုလဲတွင်းကြီးကျဲကြီးတူးရမလဲဒါတွင်းတူးတဲ့ကိစ္စလည်းမလိုဘူးအောက်ကရဲမာတွေဘာတွေကရှိသေးတယ်ဒါမလွယ်ဘူးခက်ကြရောဟုတ်လားဒါဖြစ်ပဲနဲ့လုံးမလဲလက်ဒီတိုင်းဆွဲဖယ်ရမလားလက်နှစ်ခုဆွဲဖယ်လိုက်ရင်လည်းပဲကြီးတော်တွေကဖိတ်ကုန်မှာမဖယ်နဲ့အဲ့ဒီလက်လည်းဒီတိုင်းထားရှင်းနေလိုက်ကြတာတကက်ပညာရှိတွေစုနေတဲ့အရာပဲတော်တော်တော့ဒုက္ခတော့များတော့မှာပါဘုသူတများလိုက်တဲ့လူတွေဘယ်လိုစာဟုတ်တွေပြဖတ်ထားတယ်မသိပါဘူးဟုတ်လားအဲ့လိုစာဟုတ်တွေပြဖတ်ထားလဲမသိပါဘူးဟိုစည်းဝေးထိုင်တော့ဟိုမှာပဲကြီးတော်မစားဘူးအမေလဲငုံလာအားကငိုအမေကကိုပဲကြီးတိပြီးတော့ဒီမှာသူတို့စည်းဝေးကဆုံးဖြတ်ချက်ကိုမကြသေးဘူးဟုတ်လားကြဖောက်ရမယ်လူကတစ်မျိုးဟေကြီးတွင်းတူထုတ်ရမယ်လူကတစ်မျိုးတိုင်ဖြတ်ပြီးတော့ကလေးဖယ်ရမယ်ဆိုတဲ့လူကတစ်မျိုးအိမ်ခေါင်ဖို့ဖောက်ထုတ်ရမယ်ဆိုတဲ့လူကတမျိုးဒီလိုဖြစ်နေကြတာမှန်ပါဘူးဒီတော့ဘယ်လိုမှဆုံးပြည့်ချက်ကမကြနိုင်တဲ့နောက်ဆုံးကြတော့မှကန့်ကွာအောက်ကနေထုတ်မယ်ဆိုရင်ကြမ်းလဲဖောက်ရမယ်ရဲမှလဲခွာရမယ်မြေကြီးလဲတွင်းတူရမယ်သူကအလုတ်အများဆုံးဒီတဲ့မတ်တတန်ထုတ်မယ်ဆိုရင်လည်းပဲတန်ကြီးလွှမ်းနေတက်ရမယ်ဆိုတော့အိမ်ကြီးပြတ်တော့မယ်ခေါင်ကနေကျိုးကြလိမ့်မယ်မဖြစ်ဘူးဒါလည်းမကောင်းဘူးအကောင်းဆုံးနီးလန်းကတော့တဲ့နံပါတ်၁ပေးတဲ့အကြံဟာအကောင်းဆုံးပဲခလေးခြေတော့ကနေမြောက်ပြီးတော့မှခေါင်းမိုးကဖောက်ထုတ်တာဟာအကောင်းဆုံးပဲလို့အဲ့ဒါကိုသဘောတူဆုံးပြချက်ကြမှန်ပါအဲ့ဒီတော့မှကိုင်းခလေးကိုခေါင်းကနေဖောက်ရမယ်ဆိုရင်အိမ်ခေါင်းမိုးပေါ်တက်တဲ့လူကတက်အိမ်ခေါင်းမိုးပေါ်တက်တဲ့လူတွေကတက်သက်ကယ်တွေကိုဖျဲအလားအချင်းလေးတွေကိုဘေးနာပဲအချင်းနဲ့လေကခေါင်းတန်းနဲ့ကြည်တာတဲ့အဲ့ဒါနှီးချက်တွေဖြုတ်အိမ်ကောင်ဘိုးဘလူတွေတချို့တက်အိမ်ထဲဝင်တဲ့လူကဝဲအိမ်ဘေးကလည်းတရားလုံးကဝိုင်းပြီးတော့ကြည်နေကြတာတို့ရွာတဲ့ကပန္ဒိတ်ဘုသူတ္တမြတ်ဆိုတဲ့ပညာရှိတွေဒီခလေးလည်းမသိအောင်အိမ်လည်းမပစ်အောင်ပဲကြည့်လို့လည်းမဖိတ်အောင်ဘယ်လိုများလုပ်ပါမလဲလို့တရားလုံးကလည်းဝိုင်းကြည်နေကြတာနောက်ဆုံးတော့ခုနကအစီအစဉ်နဲ့လှုပ်လိုက်ကြတာကိုအိမ်ကောင်ဘိုးသက်ကယ်ဖြည့်ပြီးတော့နှီးချက်တွေဖြုတ်ကလေးလေးခြေတော့ကနေမြောက်ပဲကြည့်တော့လည်းမဖိတ်စေနဲ့လက်လက်ထိန်းထားရသေးတယ်။ဝိုင်းမြောက်ပြီးတော့မှပြေးပြေးချင်းပြေးပြေးချင်းပြေးပြေးချင်းခေါင်းမုတ်ကနေထုတ်တာ။အမေကြီးဖြစ်တဲ့လူကဘေးနားကနေရင်မနေတယ်အမလေးဖယားဖယား။အမလေးဖယားဖယားကျုပ်သားလေးလွတ်ကြရင်တော့သိပါပြီ။အမေလှုပ်တဲ့လူကလည်းဟုတ်လား။ပဲကြည့်လို့ဒီဖိတ်မှဆိုရတာကတစ်ဖွဲ။ကလေးလျှော့ကြသွားမှဆိုရတာကတစ်ဖွဲ။အဲ့ဒါမှပြီးတော့ပြေးပြေးချင်းထုတ်။ဟိုးခေါင်းမုတ်ကနေကလေးလေးဆွဲထုတ်ပြီးတော့မှမြေကြီးပြန်ချပြီးတော့မှအိမ်ကြီးပြန်မိုးလိုက်ကြတယ်တဲ့အဲ့ဒီဘုသူတ္တအလွန်မြတ်တဲ့မဟာပန္ဒိတ်ပညာရှင်ကြီးတွေရဲ့စီမံချက်အရာအိမ်လည်းပဲကြီးချဲမပြတ်စည်းပါဘူးကလေးလည်းမသိဆုံးပါဘူးတိုင်လည်းမပြတ်ပါဘူးပဲကြီးလော်လည်းမဖိတ်ပါဘူးသာမင်အိုအဲ့ဒီတော့မှဝမ်းမြောက်ရွှင်နူးဟာလာကြီးနူးကြရပါတယ်တဲ့အဲအဲ့ဒီလိုဘုသူတ္တများတဲ့ပုဂ္ဂိုလ်တွေစုနေတဲ့နေရာဆိုရင်တော့တခါချုံးချော်ရေမမဘယ်လိုများလောက်ကြမလဲ
ရှင်အနန္ဒမထေရသူမြတ်ကိုဖူးရတဲ့ပရိသတ်ကတော့ဝမ်းမြောက်ကြည်နုရွှင်မြူအားရကြတယ်နော်မှန်ပါဗျာဒီလိုခလေးပဲကြီးလို့မဖိတ်အောင်အိမ်ခေါမုကနေခလေးဖောက်တုတ်တဲ့ပုဂ္ဂိုလ်တွေသာတွေ့ရရင်တော့ဘယ်လိုများနေကြအောက်ဒူတွေသွားဟုံလုံးမှာဒီလိုလူမျိုးတွေတော့မှန်ပါဗျာဒီတော့ဒီလိုပုဂ္ဂိုလ်တွေဟာဘုရားတော်ပရိသတ်များသင်ထားတဲ့ဘုသူတာလည်းဘာမှမရှိဘူး ကြားထားတဲ့ဘုသူတာလည်းဘာမှမရှိဘူးသင်တာလည်းမရှိကြားတာလည်းမရှိမြင်တာလည်းမရှိဟုတ်လားမှန်ပါဘုရားအသင်သုဒ္ဒအကျသုဒ္ဒအမြင်သုဒ္ဒဘာမှမရှိကြဘူးအဲ့ဒီအသင်အကျအမြင်ဆိုတဲ့သုဒ္ဒမရှိတဲ့အပြင်ပင်ကိုဉဏ်လို့ဆိုရတဲ့ပဋိဘံလည်းမရှိကြဘူးပင်ကိုဉဏ်ကိုပဋိဘာနာခေါ် ပင်ကိုဉဏ်ဆိုတဲ့ပဋိဘာနာလည်းမရှိကြဘူးဆိုရင်ဒီလောက်ဘုသူတ္တနဲ့တဲ့ပုဂ္ဂိုလ်ဒီဥဆောင်ကြမယ်ဆိုရင်တော့တာရည်ပြည်ရည်ရွာရည်ဘာသာရေးသာသနာရေးဘယ်အရေးပဲဖြစ်ဖြစ်ဒီလိုပုဂ္ဂိုလ်မျိုးတွေဒါရှေ့တန်းတက်သွားရင်တော့ကြီးပွားဖို့ရှိပါအောင်မလားမရှိနိုင်ပါဗျာမင်္ဂလာဆိုတာကကြီးပွားကြောင်းမှန်ပါဗျာဒီလိုဘုသူတ္တနဲ့တယ်ဆိုတဲ့ပုဂ္ဂိုလ်ဒီကပျက်စီ
soda, janda panda, loda sounda de, binya shindi gu puya doya yendo. Alo mingla ne, bi zombi lu, jibwa jambi lu, nale ja. Da yong, abi ginsen ja amin miyala yin mingla. Abi ginne binya de gu, da janda yin budu da mingla ne, bi zombi. Ha abi ma mazin ben mazin ba do lebe. คนเราไปยี่หลอมซ่าได้กลิ่นของพวกก็ทุบได้สุดะปัญญาရှင်นี่อัตตะก็บ่าได้ดอกอภิแลไม่ตื่นมุเนาะอภิไม่ตื่นมีแม้แต่เพชรก็ยี่แลยังจีบัวจองก็ผิดกะล่ะไม่ผิดนายมาครับจีบัวชั้นตาจองแลบ่ามาบหุตุตะไม่ရှိได้ด้วยจองตาวิสะโลขอสุเยได้อกุตุอภิยาซะธรรมโลขอได้เมตตามาทาได้เมอุปริเนใต้ไสเนอภิ ไอ้ราษฎรมันตะฐานะอภิไม่ทึ้นไปมาเลยเวะตะหลอกชิ้นเดหลูบิ้นดิเยลุ่ซ่องเจ๋หาជីบัวยาជីบัวจองลงว่าไม่ရှိดิอะด้วยจองโมโลอภิทึ้นนี่เดอติญญาญุโลซะว่ามันมาครับជីบัวย่องตาไม่ผิดแค่เห็นเนาะเลยเวะถ้าอภิทึ้นเนี่ยแท้กูเวะแท้มาผิดมั้ยมันมาครับเนาะอีรอบุทุตะเนบีโซยิงอภิเลยเวะตึ่นตัดเดជីบัวจองแลไม่ผิดไหนเนาะ ဘုသူတ္တမြားပြီဆိုတဲ့အခါကျတော့အဲ့ဒီဘုသားကိုဘုသူတ္တကစီစစ်ပြည့်စည်ကြောင်းဘုသူတ္တဆိုရင်တော့အပြစ်သိနေမှန်ပါကြီးပွားကြောင်းဘုသူတ္တဆိုမှအပြစ်ကင်းတယ်မှန်ပါကြီးပွားကြောင်းလည်းဖြစ်ရမယ်အပြစ်လည်းကင်းရမယ်ဒီလိုသူတ္တမျိုးယထာမှဘဟုသူတ္တလို့ဆိုပါဒီလိုဘုသူတ္တမျိုးယထာရင်မင်္ဂလာရှိပြီလို့နားလည်လိုက်ကြပါမှန်ပါဒါကြောင့်ဘာဟုသင်စင်စား အပြည့်ကင်းစင်ကြအမြင်များလေမင်္ဂလာဆိုတဲ့လင်္ကာအတိုင်းလောကကြီးပွားသောသန္တရာကြီးပွားသောကောင်းမြတ်တဲ့အကြအမြင်ဘုသူတန်နဲ့ပြည့်စုံကြရခြင်းကိုလည်းပဲဩဒမံကောင်းမြတ်တဲ့မင်္ဂလံမင်္ဂလာတရားဟာပါပဲဟူ၍တုံမေသင်တကားရမှာပေါင်းသူတော်ကောင်းတို့သည်ဒါရီထာကောင်းစွာမသွေမသားကြပြီကုန်ရသည်ဒီ ဘာဟုသစ္စာမင်္ဂလာတရားပြီးပါပြီတဲ့မနေ့ဖန်ကစကိုင်းပြန်အောင်ပါဆိုတော့အတက်နေအဒီဘုန်းကြီးတရားပွဲရန်ကုန်မရှိဘူးနေ့စံတရက်ကြာမှာအေလမ်းမတော်နေမြီမှာဘုန်းကြီးတို့ရဲ့တရားတပွဲဆက်ပါမယ်เนาะမှန်ပါဗျာအေးဒီကနေ့ညဘုသူစဘဟုသစ္စာမင်္ဂလာနဲ့ဘုန်းကြီးတို့တရားသိကြရအောင်သေစီတံမေမဟာဘုန်းကြီးယန္တမဒေသကသင်္ချီတံ တေနသဗေသုခယံဒုဇနာအိဋ္ဌသမင်္ဂိနောမေမယတေသကဖြစ်သောတရားဟောဆရာငါသည်ဓမ္မတေသကသင်္ချိတံဘုဒ္ဓစာမင်္ဂလာတရားကိုထုတ်ပြန်ငါဟောဆိုရခြင်းနှင့်ဆက်ရှင်သောယမဟာပုညာရှင်ဓမ္မဒါနတရားအလူတိဟုသောပုညကရိယာကုသောတုကို တေတိတံတရားလိုလားကြတဲ့အမျိုးသားအမျိုးသမီးများတွင်ကြိုးစားရစီဘူးလည်းရပါပဲပြီ။ဒ
ထောင်မေဟိပိတရားရှိခင်စေကောင်းဝိညာဂုံတော်တင်သူတော်ရှင်ပရိသတ်ပေါင်းတို့သည်လေယမဟာပုံညာအရှင်ဓမ္မသဝနာတရားနာကြရတဲ့ဘာဝနာပုံညာကရိယာကုသိုလ်တို့ကိုသင်္တိတံကောင်းစွာမသွေစီဘူးမိကြပါပဲဖြင့်ဒေနာထိုသို့စီဘူးဓမ္မဒါနဓမ္မသဝနာဘာဝနာမယပုံညာကရိယာကုသိုလ်တို့ကြောင့်ဗဗေလိုယယနာအဖျားဖျား ယမမေကျွင်းကပင်ဥပုံအလုံးစုံကုန်သောသနာတရားနာပရိသတ်နှင့်တကွသတ္တဝါဟုနှလူပြမပေါင်းများစွာတို့သည်အိဋ္ဌသမင်ကိနောမိမိတို့လိုလားတောင့်တအသောကောင်းကျိုးချမ်းသာအိဋ္ဌထွေထွေကျက်သည်မင်္ဂလာပေါင်းတို့နှင့်ပြည့်စုံကြကုန်သည်ဖြစ်၍ဒုက္ခယံတုယနေ့ကစ၄ဘံရသည့်ဘဝတိုင်းအောင်စိတ်ရွှေလန်း၍ကြံ့ကြံ့မှမှချမ်းချမ်းသာသာ Yola